ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕܐ ܡܪܬܐ ܐܟܕܝܡܝܬܐ ܡܝܩܪܬܐ، سيدة أكاديمية موقرة، ܩܢܝܬܐ ܝܠܗ ܠܗܘ ܟܘܢܝܐ ܒܘܫ ܥܠܝܐ ܒܝܘܠܦܢܐ، أعلى لقب علمي، ܗܘ ܕܝܠܗ بروفيسور، ܓܘ ܚܩܠܐ ܝܢ ܓܓܠܐ ܕܦܘܠܚܢܐ ܕܝܠܗ، ܕܝܠܗ ܙܕܩ̈ܐ ܕܒܪܢܫܐ ܓܘܢܐܝܬ، ܘܙܕܩ̈ܐ ܕܐܡܘ̈ܬܐ ܙܥܘܪ̈ܐ، الأقليات، ܕܝܠܢܐܝܬ. ܥܡܢ ܝܠܗ بروفيسور دكتورة منى يوخنا ياقو، ܪܫܐ ܕܣܝܥܬܐ ܫܠܝܬܐ ܒܝܬܐ ܕܙܕܩ̈ܐ ܕܒܪܢܫܐ، رئيسة الهيئة المستقلة لحقوق الإنسان ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܒܟܠ ܚܘܒܐ ܘܐܝܩܪܐ ܡܩܒܠܚ ܠܟܝ ܒܫܝܢܐ دكتورة ܐܝܟ ܐܪܚܬܐ ܡܝܩܪܬܐ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܒܣܝܡܐ ܪܒܐ ܪܒܝ ܫܠܝܡܘܢ ܘܫܠܡܐ ܩܐܠܘܟ، ܩܐ ܟܠܗ ܚܙܝܢ̈ܐ ܕالعراقية السريانية. ܗܘܝܬ ܒܣܝܡܬܐ ܪܒܐ دكتورة، ܐܝܩܪܐ ܝܠܗ ܩܐܠܢ ܒܗܘܝܬ ܥܡܢ. ܐܝܟ ܕܚܫܒܢ ܐܗܐ ܫܘܦܐ ܕܒܫܩܠܐ ܝܘܬ ܐܕܝܘܡ ܝܘܡܐ ܡܝܩܪܘܬܟܝ ܝܠܗ ܕܪܓܐ ܕوزيرة، ܚܫܒܢ ܓܘ ܛܘܟܣܐ ܕܚܘܟܡܐ. ܛܘܟܣܐ ܕܚܘܟܡܐ ܝܠܗ ܗܘ ܕܪܓܐ ܒܘܫ ܥܠܝܐ ܓܘ ܚܕ هيئة، ܕܝܗܘܐ ܩܕܡܝܬܐ وزارة، ܦܐ ܦܝܫܐ ܝܠܗ ܗܝ ܒܫܘܦܐ ܕوزير. ܪܒܐ ܨܦܝܝ. ܐܝܟ ܫܘܪܝܐ ܕܐܗܐ ܣܘܘܕܐ، دكتورة، ܚܫܒܢ ܚܕ ܡܢܕܝ ܐܢܢܩܝܐ ܝܠܗ ܐܢ ܡܩܪܒܬ ܠܢ ܚܕ ܡܢܗܪܬܐ ܒܘܬ، ܐܡܪܚ، حيثيات، ܕܐܟܝ ܦܝܫ ܠܗ ܫܘܬܐܣܬܐ ܐܗܐ ܣܝܥܬܐ ܕܙܕܩ̈ܐ ܕܒܪܢܫܐ، ܘܒܬܪ ܗܕܟ ܕܐܟܝ ܦܝܫ ܠܟܝ ܡܓܘܒܝܬܐ ܡܝܩܪܘܬܟܝ ܩܕ ܗܘܝܬ ܪܫܢܬܐ ܕܐܗܐ ܣܝܥܬܐ. ܒܟܠ ܚܘܒܐ. ܣܝܥܬܐ ܗܠܒܬ ܩܕܡܝܬܐ ܝܗܘܐ وزارة ܘܝܗܘܐ تابع ܩܐ حكومة، ܚܘܟܡܐ ܕܐܩܠܝܡܐ. ܒܬܪ ܗܕܟ ܐܝܬܠܢ ܚܕܟܡܐ مبادئ ܝܡܪܚ مبادئ باريس. ܐܢܝ ܕܝܢܐ الأساس ܕܐܢ مبادئ ܝܢܐ ܡܐܟ ܚܕ دستور ܩܐ ܡܬܒܬܐ ܕܐܢܐ هيئات ܕܐܝܬܠܗܘܢ علاقة ܒܘܬ ܙܕܩ̈ܐ ܕܒܪܢܫܐ. ܚܕ ܡܢܕܝ ܟܪܝܐ ܒܘܬ ܕܐܢܐ مبادئ باريس. ܗܐ، ܐܢܐ مبادئ ܡܘܬܒܐ ܝܢܐ ܚܕܟܡܐ أسس إنه ܐܝܓܗ ܕأسسي ܐܢܐ هيئات، ܐܢܐ ܐܢ ܝܠܗ وزارة ܡܘܕܝ ܝܠܗ، ܓܪܓ ܗܘܐ ܓܘܗ ܚܕܟܡܐ ܡܢܕܝܢ̈ܐ، ܡܢܗ ܝܠܗ إنه ܓܪܓ ܠܐ ܗܘܝܐ تبع ܠܚܘܟܡܐ. ܩܡܘܕܝ؟ ܣܒܒ ܚܘܟܡܐ ܝܠܗ سلطة تنفيذية، ܣܗܡܐ ܙܘܕܐ ܕܓܗܝܬ̈ܐ ܐܝܓܗ ܕܗܘܐ انتهاكات ܝܢ violations ܩܐ ܙܕܩ̈ܐ ܕܒܪܢܫܐ، ܟܐ ܗܘܐ من قبل ܕܐܝܐ سلطة تنفيذية. ܦܐ ܐܝܓܗ ܕܗܘܝܐ تبع ܐܠܗ ܐܝ ܣܝܥܬܐ، ܠܐ ܡܨܝܐ ܦܠܚܐ ܝܥܢܝ ܐܙܕܘܬܐ، ܒܚܐܪܘܬܐ. ܦܐ ܩܡ ܗܕܟ ܓܪܓ ܗܘܝܐ ܚܕܐ ܣܝܥܬܐ ܕܝܠܗ مستقلة، independent. ܫܢܬܐ ܕ2010 ܩܡ ܡܘܬܒ ܚܕ ܩܢܘܢܐ ܚܕܬܐ ܝܠܗ قانون ܝܡܪܚ رقم 4، ܦܠܛ ܠܗ ܠܐܟܐ ܡܢ برلمان، ܕܝܢܐ ܒܐܡܪܐ إنه ܓܪܓ أسسܐ ܐܝܐ ܣܝܥܬܐ، ܘܒܬܪ ܗܕܟ ܫܘܬܐܣܐ ܣܝܥܬܐ ܪܘܫܡܐܝܬ ܘܩܡ ܗܘܝ ܠܗ ܡܢܕܪܫ ܪܫܐ ܕܝܗ ܝܗܘܐ ܡܝܩܪܐ ضياء ܕܝܠܗ ܐܘܦ ܗܘ ܡܢ ܡܠܬ ܕܝܢ. ܡܝܩܪܐ ضياء ܦܛܪܘܣ ܝܗܘܐ ܪܫܐ ܩܕܡܝܐ ܕܐܝܐ ܣܝܥܬܐ، ܣܒܒ ܡܩܪܘܚ ܠܗ ܚܕ ܫܠܡܐ ܘܐܝܩܪܐ. أكيد. ܘܡܝܩܪܘܬܟܝ ܗܘܐ ܠܟܝ ܒܪܡܐ. ܗܐ، ܗܕܟ ܝܠܗ. ܪܒܐ ܨܦܝܝ. ܦܥܘܬܐ ܬܪܝ ܕܒܘܩܪܝ ܝܗܘܐ، ܕܐܟܝ ܦܝܫ ܠܟܝ ܓܘܒܝܬܐ، ܝܥܢܝ ܐܡܪܚ ܡܐ ܝܗܘܐ ܥܪܒܝܐ مؤهلات ܕܡܝܩܪܘܬܟܝ ܩܕ ܚܙܝܢ̈ܐ ܡܝܩܪ̈ܐ ܗܘܝ ܒܠܕ ܒܘܬ ܕܐܗܐ ܢܘܩܙܐ. ܗܐ. ܗܠܒܬ ܓܘ ܩܢܘܢܐ، ܐܘܐ ܩܢܘܢܐ ܕܥܒܕܝ ܒܣ ܐܡܝܪܐ ܝܢܐ مؤهلات ܡܘ ܓܪܓ ܗܘܐ. ܚܕ ܡܢ ܕܐܢ مؤهلات إنه ܕܗܘܝ ܠܗ ܝܣܘܪܐ ܒܙܕܩ̈ܐ ܕܒܪܢܫܐ. ܕܗܘܐ ܦܠܝܚܐ ܘܕܗܘܐ ܚܕ ܐܢܫܐ ܠܐ ܓܒܝܐ. ܘܐܢ ܝܠܗ ܓܘ ܚܕ ܓܒܐ ܓܪܓ ܐܙܠ ܓܘ محكمة، ܓܘ دائرة كاتب عدل، وقع ܚܕ تعهد إنه ܐܢܐ ܠܐ ܦܠܚܢ ܫܘܠܐ ܕܓܒܝܘܬܐ ܟܡܐ ܕܝܘܢ ܓܘ ܕܐܘܐ ܫܘܦܐ. ܘܐܢܐ ܗܠܒܬ ܠܐ ܝܘܢ ܗܘܐ ܓܘ ܗܝܟ ܓܒܐ ܪܘܫܡܐܝܬ. ܗܐ. ܘܐܡܐ ܕܐܝܢ ܚܫܬܢ ܠكاتب عدل ܘوقعتن تعهد إنه ܠܐ ܦܠܚܢ ܡܢ ܗܝܟ ܓܒܐ ܟܡܐ ܕܝܘܢ ܓܘ ܕܐܘܐ ܫܘܠܐ. ܒܬܪ ܗܕܟ ܐܝܬܠܢ مؤهلات علمية، إنه ܐܘܐ ܐܢܫܐ ܡܘܕܝ ܝܠܗ ܩܪܝܐ ܕܝܠܗ ܐܬܝܐ ܦܠܚܐ ܓܘ ܙܕܩ̈ܐ ܕܒܪܢܫܐ. ܗܠܒܬ ܐܢܐ ܦܪܩܬܢ قانون، ܒܬܪ ܗܕܟ ܫܩܠܬܢ ماستر، ܒܬܪ ماستر ܡܛܝ ܗܘܐ ܠܝ ܠدكتوراه، ܗܝ ܥܕܢܐ ܩܨܬ ܕܐܘܡܬܐ ܘܐܢܐ ܡܠܘܐ̈ܐ ܘܐܢܐ ܪܒܐ ܥܣܩܘܬ̈ܐ ܕܝܗܘܐ ܠܗܘܢ 2004 ܝܗܘܐ. ܩܕܡ 2004 تقريبا 2002 ܝܗܘܐ ܕܫܘܪܝ ܠܝ ܟܬܒܐ ܐܝܐ أطروحة ܕܝܝ الدكتوراه. ܩܡ ܐܬܝܐ ܠܝ ܚܕܐ ܬܚܡܢܬܐ إنه ܩܡܘ ܠܐ ܟܬܒܢ ܚܕ ܡܢܕܝ ܕܐܝܬ ܠܗ ܐܣܘܪܐ ܒܡܠܬ ܕܝܝ. ܚܕܐ ܡܢܗܪܬܐ ܩܕ ܗܘܝܐ، ܚܕܐ ܫܪܝܬܐ ܒܘܫ ܒܣܝܡܬܐ ܘܒܘܫ ܩܢܘܢܝܬܐ ܩܐ ܙܕܩܐ ܕܐܘܡܬܐ ܕܝܝ. ܦܟܬܒܐ ܠܝ إنه ܕܐܟܝ ܒܚܡܚ ܠܗܘܢ ܐܢܐ ܐܡܘ̈ܬܐ ܙܥܘܪ̈ܐ، أقليات، ܓܘ ܩܢܘܢܐ ܬܒܝܠܝܐ، ܓܘ قانون الدولي. ܘܡܢ ܕܗܝ ܓܗܐ ܐܚܪܢܐ ܫܘܪܐ ܠܝ اختصاص ܕܝܕܝ الدقيق ܦܝܫ ܠܗ حقوق الإنسان، حقوق الأقليات، ܗܐ. ܝܥܢܝ ܐܝܐ ܝܗܘܐ ܐܘܦ أطروحة أو رسالة ܐܡܪܚ ܣܗܕܘܬܐ ܕدكتوراه ܡܝܩܪܘܬܐ. ܘܐܢܐ ܐܝܟ ܕܝܕܥܢ ܐܘܦ ܟܘܢܝܐ، لقب بروفيسور ܫܩܝܠܬܐ ܝܗܘܐ. ܗܐ، ܒܬܪ ܗܕܟ ܟܬܝܒܬܢ ܐܫܬܐ بحوث، ܘܐܢ بحوث ܟܐ ܐܙܠܝ ܠܒܕܪ ܡܢ ܐܬܪܐ، ܓܪܓ ܐܙܠܝ ܬܪܝ ܐܬܪ̈ܘܬܐ، مثلا ܐܢ ܝܠܗ لبنان، ܐܢ ܝܠܗ مصر، ܐܢ ܝܠܗ أردن، ܣܒܒ ܐܚܢܝ بحوث ܕܝܢ ܟܐ ܟܬܒܚ ܒܠܫܢܐ ܥܪܒܝܐ ܠܐܟܐ ܓܘ جامعة. ܘܗܡ ܚܕ بروفيسور ܡܐܟܐ ܡܢ عراق ܓܪܓ ܗܘܐ، ܘܫܡܢ ܟܐ ܦܐܫ ܣܪܝܛܐ، ܠܐ ܝܕܥܝ ܐܘܐ بحث ܐܝܬܡܢܝ ܝܠܗ. ܦܒܝܗܒܐ ܠܘܟ ܕܪܓܐ ܐܠܗ، ܓܘ ܐܢ ܕܪܓܐ ܝܢ ܡܣܩܐ ܠܘܟ ܩܐ prof، ܝܢ ܒܐܡܪܝ ܠܘܟ مثلا ܬܠܬܐ ܡܢ ܕܐܢܝ بحوث ܝܢ ܚܕ ܠܐ ܝܠܗ ܨܦܝܝ، ܚܘܫ ܫܩܘܠ ܠܘܟ ܚܕܐ ܥܕܢܐ ܐܚܪܬܐ ܘܟܬܝܒܢ بحوث ܐܚܪܢܐ ܘܡܢܕܪܫ ܡܫܕܪܚ ܠܗ. ܫܟܝܪܐ ܐܠܗܐ ܕܝܝ ܐܫܬܐ ܘܐܪܒܥܐ ܡܢܗ ܝܗܘܐ ܒܘܬ ܙܕܩܐ ܕܐܢܝ ܐܡܘ̈ܬܐ ܙܥܘܪ̈ܐ. ܣܒܒ ܐܚܪܢܐ ܫܘܪܐ ܠܝ ܫܩܠܐ ܙܕܩܐ ܕܐܡܘ̈ܬܐ ܙܥܘܪ̈ܐ ܡܢ ܪܒܐ ܒܠܢ̈ܐ، ܒܓܢܘܟ ܝܕܥܬ، انتخابات ܝܠܗ ܘحقوق ܕܗܡܙܡܬܐ ܒܠܫܢܐ ܝܠܗ ܘܪܒܐ ܡܢܕܝܢ̈ܐ، مشاكل ܐܚܪ̈ܢܐ ܕܐܝܬܢ. ܦܐ ܓܘ ܟܠܗ ܕܐܢܝ ܓܓܠ̈ܐ ܟܬܒ ܠܝ، ܘܒܣ ܕܢܫ̈ܐ ܥܒܕ ܠܝ إنه ܢܫ̈ܐ ܓܘ ܐܡܘ̈ܬܐ ܙܥܘܪ̈ܐ ܕܐܟܝ ܦܝܫܝ ܒܘܫ قانونية ܡܫܩܠܝ ܫܘܦܢ̈ܐ ܘܐܝܐ، ܬܗܘܝ ܠܗܘܢ ܚܕ مشاركة سياسية. ܐܝܓܗ ܫܟܝܪܐ ܐܠܗܐ ܟܠܗ ܦܠܝܛܐ ܗܘܐ ܕܪܓܐ ܨܦܝܝ ܘܫܩܠ ܗܘܐ ܠܝ ܗܝ لقب بروفيسور 2018 ܝܗܘܐ. ܪܒܐ ܨܦܝܝ دكتورة، ܝܥܢܝ ܩܕ ܐܘܐ ܢܘܩܙܐ ܗܘܐ ܒܘܫ ܓܠܝܐ، ܦܪܠܡܢ ܕܐܩܠܝܡܐ ܠܝܬ ܗܘܐ ܠܗ ܚܕ ܕܘܪܐ ܩܐ ܫܪܪܬܐ ܕܐܘܐ ܫܘܦܐ ܝܢ ܗܘ ܡܩܒܠ ܗܘܐ طلبات ܝܢ ܕܐܟܝ ܡܢܝ ܫܘܪܪܐ، ܡܢܝ ܦܣܩ ܠܗ، ܡܢܝ ܩܛܥ ܠܗ ܒܘܬ ܕܐܗܐ ܢܘܩܙܐ؟ ܗܐ، ܗܠܒܬ ܓܘ ܕܐܘܐ ܩܢܘܢܐ ܕܗܝܐܐ ܡܘܕܟܪܬܐ ܝܠܗ ܩܕ ܦܪܠܡܢ ܦܬܚ ܬܪܥܐ ܟܠ ܐܢܫܐ ܕܒܥܐ ܓܘ ܐܩܠܝܡܐ ܕܗܘܐ ܓܘܗ ܐܢܐ شروط ܕܩܡ ܐܡܪܚ ܠܗܘܢ ܘܙܘܕܐ ܝܢܐ ܐܚܪܢܐ. ܗܘ ܕܝܠܗ ܚܙܝܐ ܓܢܗ ܠܚܝܡܐ ܩܐ ܕܐܘܐ ܫܘܦܐ، ܡܨܐ ܩܕܡ CV ܕܝܗ ܩܐ ܦܪܠܡܢ، ܘܒܓܗ ܦܪܠܡܢ ܒܓܒܐ. ܓܘ ܓܘܒܝܐ ܟܐ ܦܠܛܐ short list، ܝܥܢܝ ܩܐ ܛܘܦܣܐ ܐܢܐ ܡܐܟ ܕܝܕܥܢ 42 ܓܢܬ̈ܐ ܩܘܕܡܐ ܚܕ CV ܕܝܢ. ܓܘ short list ܦܠܛ ܗܘܐ ܠܢ ܬܠܬܐ ܕܢ̈ܐ. ܪܫܝܘܬܐ ܕܦܪܠܡܢ ܐܢܝ ܕܝܢܐ ܡܢ ܬܠܬܐ ܓܒ̈ܐ، ܬܒ ܠܗܘܢ ܡܐܟ ܕܐܢܐ ܝܕܥܢ ܬܝܒܐ ܡܢ ܛܠܢܬܢ ܝܥܢܝ. ܚܕ ܡܢܗ ܐܢܐ ܝܢ ܗܘܐ، ܩܡ ܒܩܪܝ ܠܝ ܚܕܟܡܐ ܒܘܩܪ̈ܐ ܕܐܟܝ ܦܠܚܬ ܐܢ ܗܘܐ ܠܗ ܗܕܟܐ ܘܡܘܕܝ ܒܥܒܕܬ ܘܡܘ ܐܝܬܠܟ ܩܐ ܡܛܘܪܢܘܬܐ ܕܙܕܩܐ ܕܒܪܢܫܐ ܓܘ ܐܩܠܝܡܐ. ܘܒܬܪ ܗܕܐ ܡܢ ܕܐܢܝ ܬܠܬܐ ܝܢܐ ܓܒܘܝܐ ܚܕ، ܐܘܢ ܕܘܠܗ ܚܫܐ ܐܝܓܗ ܫܡܗ ܒܝܠ ܦܪܠܡܢ ܘܒܝܠ ܚܘܟܡܐ ܒܓܒܝ ܠܗ. ܐܢ ܝܠܗ ܨܦܝܝ ܬܪܘܝ ܒܥܒܕܝ ܠܗ support، ܐܢ ܠܐ ܝܠܗ ܨܦܝܝ ܕܥܪܝ ܠܕܗܘ ܬܪܝ ܕܝܗܘܐ ܒܬܪܗ. ܦܐ ܐܘܪܚܐ ܝܗܘܐ ܚܕܐ ܐܘܪܚܐ ܡܪ ܐܡܪܚ ܝܥܢܝ ܪܒܐ حضارية، إنه ܠCV ܕܝܘܟ ܝܠܗ ܘالإمكانيات ܕܝܘܟ ܘܟܡܐ ܐܝܬܠܘܟ ܐܣܘܪܐ ܒܕܐܘܐ ܦܘܠܚܢܐ. ܪܒܐ ܨܦܝܝ. حضارية وديمقراطية وعملية ܡܨܚ ܐܡܪܚ. ܕܘܙ. ܘܩܐ ܒܘܬ ܗܕܟܐ ܒܬܪ ܕܗܘܐ ܠܗ ܓܠܝܬܐ ܐܗܐ ܐܘܪܚܐ ܕܡܚܫܚܬܐ ܕܡܝܩܪܘܬܟ، ܐܢܐ ܗܡܘܢܐ ܝܘܢ ܦܪܨܘܦܐܝܬ ܕܡܝܩܪܘܬܟ ܘܕܠܐ ܡܫܦܪܬܐ ܗܘܝܬܐ ܝܘܬ ܦܪܨܘܦܐ ܚܫܝܚܐ ܒܫܘܦܐ ܚܫܝܚܐ، ܐܝܟ ܕܐܡܪܚ ܒܠܫܢܐ ܥܪܒܝܐ، الشخص المناسب في المكان المناسب. ܡܢܕܝ ܩܕܡܝܐ ܝܘܬ ܫܠܬܐ ܒܝܬܐ، ܠܐ ܡܬܓܢܝܢܬܐ ܠܗܝܟ ܓܒܐ، ܝܥܢܝ مستقلة، غير منتمية إلى أي حزب. ܡܢܕܝ ܕܬܪܝ، ܡܢ ܕܝܠܢܘܬܐ ܕܝܟ ܓܘ ܕܪܫܬܐ، اختصاص دراسي ܝܠܗ ܐܘܐ، ܡܢ بكالوريوس ܗܠ ماستر ܗܠ دكتوراه، ܚܪܬܐ بروفيسورية، ܙܕܩܐ ܕܒܪܢܫܐ ܓܘܢܐܝܬ، ܙܕܩܐ ܕܐܡܘ̈ܬܐ ܙܥܘܪ̈ܐ ܕܝܠܢܐܝܬ. ܘܡܢ ܓܒܐ ܐܚܪܢܐ دكتورة، ܒܥܝܢ ܐܡܪܢ ܝܠܗ ܦܪܣܬ ܐܝܓܗ ܕܡܠܦܢ ܒܘܬ ܦܘܕ̈ܐ ܦܪ̈ܝܣܐ، أخطاء شائعة، ܐܡܪܢ ܠܐ ܐܡܪܝܬܘܢ الرجل المناسب في المكان المناسب، ܣܒܒ ܒܪܝܢܬܐ ܝܠܗ ܕܗܘܝܐ ܐܬܬܐ، ܕܗܘܝܐ سيدة، الشخص المناسب في المكان المناسب. ܡܝܩܪܘܬܟ ܝܘܬ ܚܕ ܛܘܦܣܐ ܪܒܐ ܚܫܝܚܐ ܩܐ ܕܐܘܐ ܢܘܩܙܐ. ܝܠܗ ܕܘܙ. ܪܒܐ ܨܦܝܝ دكتورة، ܐܝܟ ܣܝܥܬܐ ܫܠܬܐ ܒܝܬܐ ܕܙܕܩܐ ܕܒܪܢܫܐ، الهيئة المستقلة لحقوق الإنسان. ܓܘܢܐܝܬ ܡܢ ܟܠ ܡܐ ܕܝܠܗ ܐܣܝܪܐ ܒܙܕܩܐ ܕܒܪܢܫܐ، ܡܢ 0 ܗܠ 100، ܐܝܬܠܘܟܘܢ ܫܩܠܝܐ ܝܢ ܫܩܠܐ ܓܘܗ ܝܢ ܐܝܬܢ ܚܕܟܡܐ ܠܦܦ̈ܐ ܬܘܚܒ̈ܐ، ملفات محددة ܐܢܝ ܝܠܗ ܕܗܘܝ ضمن اختصاص ܕܐܝܐ ܣܝܥܬܐ؟ ܗܐ. ܗܠܒܬ ܣܝܥܬܐ ܟܐ ܦܠܚܐ ܠجغرافيا ܕܟܠܗ ܐܩܠܝܡܐ. ܐܝܬܠܢ ܐܚܢܝ ديوان ܕهيئة ܕܝܢ ܕܝܠܗ ܓܘ ܐܪܒܝܠ، ܘܐܝܬܠܢ 10 office ܐܚܪ̈ܢܐ ܕܝܢܐ ܒܘܪܒܙܐ ܓܘ ܣܠܝܡܢܝܐ، ܓܘ ܕܗܘܟ ܘܓܘ ܪܒܐ ܫܘܦܢ̈ܐ ܐܚܪ̈ܢܐ. ܐܚܟܝ ܡܢܝܢܐ ܕܐܢܝ ܕܟܐ ܦܠܚܝ ܓܘ ܕܐܝܐ ܣܝܥܬܐ ܠܐ ܝܠܗ ܗܘ ܡܢܝܢܐ ܪܒܐ ܓܘܪܐ. ܝܥܢܝ ܩܐ ܛܘܦܣܐ ܠܐܟܐ ܐܚܢܝ ܓܘ هيئة ܕܐܪܒܝܠ ܐܝܬܠܢ ܐܚܟܝ ܩܘܪܒܐ ܕ80 ܦܠܚ̈ܐ. ܘܫܘܦܢ̈ܐ ܐܚܪ̈ܢܐ ܐܝܬܢ 20، ܐܝܬܢ 10، حسب ܫܘܦܐ ܝܠܗ. ܡܠܘܐܐ ܕܙܕܩܐ ܕܒܪܢܫܐ ܝܢܐ ܪܒܐ. ܝܥܢܝ ܓܘ ܟܠܗ Middle East ܐܘܐ ܡܢܕܝ ܝܠܗ موجود. إنه ܥܣܩܘܝܬ̈ܐ ܪܒܐ ܝܢܐ، انتهاكات ܪܒܐ ܟܐ ܗܘܝ. ܦܐ ܐܚܢܝ ܐܝܬܠܢ ܦܣܣܐ ܩܕ ܦܠܚܚ ܓܘ ܟܠ ܚܕ ܡܢܕܝ ܕܟܐ ܚܙܚ ܠܗ ܝܠܗ انتهاك ܩܐ ܙܕܩܐ ܕܒܪܢܫܐ. ܐܝܢܐ ܚܕܟܐ زحمة ܝܠܗ ܩܕ ܟܠܗ ܐܢܐ ܡܢܕܝܢ̈ܐ ܫܩܠܚ ܘܦܠܚܚ ܐܠܗ. ܩܡ ܗܕܟ ܐܚܢܝ ܗܡ ܕܥܪܚ ܠܩܢܘܢܐ ܕܝܢ ܕܝܠܗ ܡܘܚܙܝܐ ܫܘܠܢܐ ܕܝܢ، ܗܡ ܐܝܬܠܢ ܚܕܟܡܐ ملفات ܕܟܐ ܚܫܒܝ ܐܢ ملفات ܝܢܐ ܪܒܐ ܐܢܢܩܝܐ. ܓܘ ܟܠ ܚܕ ܡܢܕܝ ܐܝܬܢ ܡܢܕܝ مهم ܘܐܝܬܢ أهم. ܒܠܟܐ ܣܗܡܐ ܙܘܕܐ ܟܐ ܓܪܒܚ ܠܬܪܘܒܠܢ̈ܐ ܦܠܚܚ. ܐܚܟܝ ܗܘ ܕܒܘܫ ܝܗܒܚ ܠܗ ܥܕܢܐ ܝܠܗ الأهم. ܒܘܫ ܐܢܢܩܝܐ. ܗܐ، ܩܐ ܛܘܦܣܐ ܐܝܬܠܢ ܐܚܢܝ ܗܩܘܬܐ إنه ܐܝ قانون ܓܘ ܐܩܠܝܡܐ ܩܕ ܚܙܚ ܠܗ ܐܘܐ قانون ܝܠܗ ܕܪܩܘܒܠ ܕܐܢ اتفاقيات دولية، international conventions، ܕܝܠܗ عراق ܘܩܥܬܐ ܐܠܗ، ܘܐܡܝܪܬܐ إنه ܐܢܐ ܒܫܠܡܢ ܠܕܐܢܐ ܙܕܩ̈ܐ ܕܒܪܢܫܐ ܕܝܢܐ ܓܘ ܕܐܢܐ اتفاقيات. ܐܢ ܚܙܚ ܚܕ ܩܢܘܢܐ ܩܕ ܠܐ ܝܠܗ ܠܚܡܐ ܡܢ ܕܐܢܐ اتفاقيات، ܓܪܓ ܩܕܡܚ ܩܐ برلمان. ܗܠܒܬ ܫܪܝܬܐ ܟܐ ܥܒܕܢ ܚܕ round table، ܟܐ ܟܝܕܢ ܪܒܐ ܡܢ ܕܐܢܐ ܚܒܪ̈ܘܬܝ ܕجامعة ܕܐܝܬܠܗܘܢ ܚܕ ܢܣܝܢܐ ܪܒܐ ܣܘܕܢܐ ܘܬܚܡܢܝܬ̈ܐ. ܟܐ ܐܬܚ ܥܒܕܚ دراسة ܪܒܐ ܨܦܝܝ قانونية. ܒܬܪ ܗܕܟ ܟܐ ܗܘܝ ܠܢ ܚܕ paper ܟܐ ܫܕܪܚ ܠܗ ܩܐ برلمان إنه ܐܘܐ ܡܢܕܝ ܚܙܐ ܠܢ ܠܐ ܝܠܗ ܠܚܝܡܐ ܡܢ ܕܐܝܐ اتفاقية، ܝܢ ܠܐ ܝܠܗ ܠܚܝܡܐ ܡܢ دستور ܕعراق ܒܓܢܗ. ܟܐ ܓܪܒܚ ܩܕ قانون ܛܘܪܚ ܠܗ، ܣܒܒ قانون ܝܠܗ ܚܕ ܐܣܐ ܪܒܐ ܐܢܢܩܝܐ ܓܘ ܫܘܠܐ ܕܙܕܩܐ ܕܒܪܢܫܐ. ܒܬܪ ܗܕܟ ܐܝܬܠܢ ܩܐ ܛܘܦܣܐ ܡܠܘܐܐ ܕسجون، ܕܘܣܚ̈ܐ ܒܣܘܪܝܐ. ܒܬܝ ܚܒܘܫܝܐ. ܕܘܣܚ ܝܠܗ ܐܦ ܝܠܗ ܥܙܐ، ܒܬܝ ܚܒܘܫܝܐ، سجون. ܐܘܐ ܡܠܘܐܐ ܪܒܐ ܐܢܢܩܝܐ ܝܠܗ ܩܐܠܢ، ܗܡܫܐ ܐܝܬܠܢ ܝܥܢܝ زيارات دورية. ܐܝܬܠܝ ܚܕܟܡܐ موظفين ܐܢܝ ܫܘܠܗ ܝܠܗ ܩܕ ܐܙܠܝ ܟܠ ܫܒܬܐ، ܟܠ ܥܕܢܐ ܕܫܡܥ ܠܢ إنه ܐܝܬܢ ܚܕ ܡܢܕܝ، ܪܒܐ ܓܗ̈ܐ ܚܕܟܡܐ ܟܐ ܩܛܥܝ ܡܐܟܠܐ ܡܢ ܫܬܝܐ، ܡܐܟ احتجاج، إضراب، ܣܒܒ ܟܐ ܗܘܝ ܠܗܘܢ ܚܕܟܡܐ ܡܛܠܒ̈ܐ. ܗܠܒܬ ܫܟܝܪܐ ܐܠܗܐ ܐܝܬܢ ܚܕ ܡܢܕܝ ܣܘܕܢܐ ܝܠܗ ܓܘ ܕܗܘ ܡܠܘܐܐ إنه رقم تليفون ܕܝܕܝ ܡܛܝܬܐ ܝܠܗ ܠܟܠܗ. ܝܥܢܝ ܣܗܡܐ ܙܘܕܐ، ܡܨܝܢ ܐܡܪܢ ܚܕ ܚܕ ܓܗ̈ܐ ܝܘܡܐܝܬ ܟܐ ܡܚܒܪܝ ܠܝ ܘܟܐ ܓܘܒܢ ܘܟܠ ܕܐܝܬܠܗ ܚܕ مشكلة. ܝܥܢܝ ܗܘܐ ܠܗ ܚܕ علاقة مبنية على الثقة. ܐܘܐ ܡܢܕܝ ܟܣܠܝ ܪܒܐ ܝܗܘܐ ܐܢܢܩܝܐ، ܣܒܒ ܐܢܐ ܐܬܝܬܢ ܠܐܟܐ ܒܥܝܢ ܚܕܡܢ، ܒܥܝܢ ܝܗܒܢ ܚܠܡܬ، ܒܥܝܢ ܝܗܒܢ ܚܕ ܫܟܠܐ ܫܦܝܪܐ، إنه ܒܥܝܚ ܚܕܡܚ ܩܐ ܟܠܗ ܡܠܬܐ. ܐܢܐ ܠܐ ܝܘܢ ܐܚܟܝ ܐܬܝܬܐ ܠܐܟܐ ܩܕ ܚܕܡܢ ܩܐ ܓܢܢ، ܓܢܢ ܝܠܗ ܟܣܠܝ number one. ܐܚܟܝ ܡܢܗ ܡܢܫ ܐܝܬܢ ܡܠܬ̈ܐ ܐܚܪ̈ܢܐ، ܐܝܬܢ ܐܢܫ̈ܐ ܐܚܪ̈ܢܐ، ܩܕ ܐܢܐ ܗܙܪ ܝܘܢ ܩܐ دفاع، ܗܙܪ ܝܘܢ ܩܐ ܡܡܛܝܬܐ ܚܕܟܡܐ ܓܗ̈ܐ مسجات ܕܝܗ ܡܡܛܢ ܫܘܦܢ̈ܐ، ܓܪܒܢ ܚܠܝܢ مشاكل ܕܝܕܗ. ܐܘܐ ملف، ܝܥܢܝ ܫܟܝܪܐ ܐܠܗܐ ܡܘܝܚ ܚܕ سمعة ܒܣܝܡܬܐ ܓܘܗ. ܐܝܬܠܢ ܡܢܕܝܢ̈ܐ ܐܚܪ̈ܢܐ ܩܐ ܛܘܦܣܐ إنه ܓܪܓ ܗܘܝ ܠܢ تقارير دورية. ܗܡܫܐ ܐܝܓܗ ܕܚܙܚ ܚܕ ܡܠܘܐܐ إنه ܠܐ ܝܠܗ ܡܢ ܙܕܩܐ ܕܒܪܢܫܐ، ܓܪܓ ܫܕܪܚ، ܐܢ ܝܠܗ ܓܘ ܚܕ وزارة، ܐܢ ܝܠܗ ܓܘ ܚܕ دائرة ܕܚܘܟܡܐ، ܐܝܟܐ ܕܝܠܗ ܓܪܓ ܗܘܝ ܠܢ تقارير، ܘܣܗܡܐ ܙܘܕܐ ܕܐܢ تقارير ܝܢܐ top secret. ܝܥܢܝ ܐܢܐ ܠܐ ܝܠܗ ܫܘܠܢ ܩܕ إنه ܐܙܠܚ ܗܡܙܡܚ ܓܘ media ܘܩܨܬܐ ܡܓܘܪܚ ܠܗܘܢ. ܫܘܠܢ ܝܠܗ ܩܕ ܐܢ ܚܙܐ ܠܢ ܩܛܪܐ، ܩܕ ܝܘܚ مقتنعين إنه ܝܠܗ ܩܛܪܐ ܝܠܗ ܕܪܩܘܒܠ ܕܩܢܘܢܐ، ܓܪܓ ܫܪܚ ܠܗ، ܓܪܓ ܓܪܒܚ ܩܕ ܗܝܪܚ ܩܐ ܫܪܝܬܐ، ܝܥܢܝ ܩܐ ܬܪܘܒܠܢ̈ܐ ܩܕ ܗܘܐ ܚܕ balance. ܦܣܗܡܐ ܙܘܕܐ ܦܠܝܚܐ ܝܘܚ ܒܕܐܝܐ ܐܘܪܚܐ ܕܡܐܟ ܕܝܢ ܒܐܡܪܐ سرية. ܘܗܪ ܗܕܟ ܐܝܬܠܢ تقارير سنوية، ܫܢܬܐܝܬ ܦܠܛ تقرير من هيئة، ܟܠ ܚܕ ܡܢܕܝ ܐܝܬܠܗ ܫܘܦܐ ܕܓܢܗ. ܝܥܢܝ ܒܘܬ ܢܫܐ ܕܐܟܝ ܗܘܐ ܐܫܝܬܐ ܓܘ ܐܩܠܝܡܐ، ܒܘܬ ܝܠ̈ܐ ܙܥܘܪ̈ܐ ܘܦܠܚܬܐ ܕܝܠ̈ܐ ܙܥܘܪ̈ܐ ܘܐܝܐ ܓܒܝܘܬܐ ܕܝܗܘܝܐ ܘܒܪܝܬܐ ܡܢ ܡܕܪܣܐ ܕܐܟܝ ܝܠܗ، ܒܘܬ سجون ܡܢܕܪܫ ܡܘܕܝ ܝܠܗ ܐܗܘܠ ܗܘ ܡܢܕܝ ܕܝܠܗ ܒܘܫ ܡܘܒܝܢܐ، ܒܘܬ تحقيقات ܐܝܓܗ ܕܝܢܐ ܗܘܝܐ ܡܢ ܚܕ ܕܝܢܐ ܕܒܩܐ ܘܗܠܐ ܐܚܢܝ ܓܘ قانون ܐܝܬܠܢ قاعدة إنه مبدأ المتهم بريء حتى تثبت إدانته، يعني إنه حتى ܗܡܙܡܬܐ ܡܢܗ، ܬܘܬܐ ܡܢܗ، ܠܒܫܬܐ، اتصال ܕܝܗ ܒܘܬ ܡܪ̈ܘܬܐ، ܐܝܬܠܗ ܟܠܗ ܛܘܟܣ̈ܐ ܓܘ قانون. ܝܥܒܕܚ متابعة ܕܐܢܐ ܡܢܕܝܢ̈ܐ ܪܒܐ، ܘܟܠܗ ܪܒܐ ܒܫܪܝܪܘܬܐ ܐܝܟܐ ܬܘܚܐ ܓܘ تقرير. ܝܥܢܝ ܟܡܐ ܓܗ̈ܐ تقرير ܥܒܕ ܠܢ update، ܟܡܐ ܓܗ̈ܐ ܬܝܒ ܠܝ ܐܢܐ ܘܐܝܬܠܝ ܬܪܝ مستشارين، ܐܡܝܪܝ ܩܪܝ ܡܢܗ ܚܒܪܐ ܚܒܪܐ، ܩܕ ܥܕܢܐ ܕܝܘܚ ܗܡܙܘܡܐ، ܗܡܙܡܬܢ ܗܘܝܐ ܕܘܙ. ܝܥܢܝ ܩܐ ܛܘܦܣܐ ܐܢܐ ܚܫ ܠܝ ܠسجن ܠܐܟܐ ܓܘ ܐܪܒܝܠ، ܚܕ ܝܘܡܐ ܐܢܐ ܘܬܠܬܐ ܐܚܪ̈ܢܐ ܡܢܝ ܗܘܘ، ܐܡܝܪܗ ܩܐܠܢ ܠܐ ܥܒܪܝܬܘܢ ܣܒܒ مدير سجن ܠܐ ܝܠܗ ܠܐܟܐ. ܐܚܢܝ حسب قانون ܕܝܢ، ܓܪܓ ܐܝܡܢ ܕܒܥܝܚ ܐܙܠܚ ܣܒܒ حقوق إنسان ܝܠܗ متابعة ومراقبة. ܐܢܐ ܐܢ ܐܡܪܢ ܩܡ ܬܪܝ ܝܘܡܢ̈ܐ ܘܐܢܝ ܩܪܩܙܝ ܓܢܗ ܘܬܓܒܪܝ ܟܠ ܡܢܕܝ ܕܒܥܝ، ܟܠ ܡܢܕܝ ܛܒܐ، ܦܚܫܬܐ ܕܝܝ ܠܝܬ ܠܗ ܗܝܟ ܡܥܢܝܐ. ܐܢܐ ܒܥܝܢ ܐܙܠܢ ܚܙܝܢ واقع ܡܐܟ ܕܝܠܗ. ܥܕܢܐ ܕܐܡܝܪܗ ܠܐ ܗܘܝܐ ܥܒܪܝܬܘܢ، رأسا ܐܝܬܠܝ ܚܕ group ܕصحفيين، ܫܘܕܪܝ voice message ܓܘܗ، ܐܡܝܪܝ ܝܘܢ فلان ܕܘܟܬܐ ܬܝܡܘܢ ܒܥܝܢ ܗܡܙܡܢ. ܐܬܐ ܠܗܘܢ، ܘܐܢܐ ܚܒܪ̈ܘܬܐ ܕܝܗܘܘ ܡܢܝ ܐܘܦ ܐܢܝ ܡܘܚܒܪܗ ܩܐ قنوات ܐܚܪ̈ܢܐ ܕܝܕܥܝ ܗܘܘ ܠܗܘܢ، ܘܬܡܐ ܗܘܡܙܡ ܠܢ. ܗܡܫܐ ܝܐܡܪܢ، ܝܥܢܝ ܗܡܙܡܬܐ بصراحة ܝܠܗ ܚܕ بداية ܪܒܐ ܣܘܕܢܬܐ ܩܐ ܚܠܝܬܐ ܕمشاكل. ܣܒܒ ܐܢ ܛܫܚ ܘܠܐ ܐܡܪܚ ܡܢܕܝ ܕܘܙ، ܠܐ ܡܛܚ ܠܗܝܟ ܡܢܕܝ، ܗܪ ܬܘܚ ܓܘ ܐܝܟ ܕܝܐܡܪܝ حلقة مفرغة ܚܕܪܐ. ܦܐ ܒܬܪ ܗܕܟ ܥܕܢܐ ܕܗܘ press conference ܩܡ ܥܒܕܚ ܠܗ، ܗܠܒܬ ܩܡ ܗܘܝ ܠܗ ܚܕ صدى ܪܒܐ ܚܝܠܢܐ، ܐܡܝܪܝ ܐܘܦ ܓܘ تقرير 2022 ܒܟܬܒܚ ܠܗ ܐܘܐ ܡܢܕܝ. ܩܡܘ؟ ܣܒܒ ܥܕܢܐ سجون ܐܚܪ̈ܢܐ ܚܙܝ ܠܗ ܐܘܐ ܡܢܕܝ، ܥܒܕܝ حساب، ܐܡܪܝ ܐܢܐ ܡܒܝܘܢܐ، ܝܥܢܝ حقيقة ܐܡܪܝ ܠܗ. ܐܝܓܗ ܫܘܠܐ ܠܢ ܪܒܐ ܡܢܕܝ ܝܢܐ، ܐܝܬܠܢ ܚܕ ܡܢܕܝ ܐܚܪܢܐ ܪܒܐ مهم ܝܠܗ، إنه ܒܫܩܠܚ شكاوي. شكاوي ܐܢ ܝܠܗ ܚܕ ܐܢܫܐ ܐܬܝܐ ܟܣܠܢ، ܐܢ ܝܠܗ ܚܕ منظمة ܒܥܝܐ ܥܒܕܐ دفاع ܠܚܕ ܐܚܪܢܐ ܐܬܝܐ ܐܝܢ ܡܝܐ شكوى. ܟܠ ܕܐܬܐ ܠهيئة ܓܪܓ ܫܩܠܚ ܠܗ شكاوي. ܚܙܚ ܡܘܕܝ ܝܠܗ ܩܨܬ، ܥܒܕܚ ܠܗ دراسة ܡܢ ܡܢܝ ܗܡܙܡܚ ܩܕ ܚܠܚ ܐܝܐ مشكلة. ܐܘܦ ܓܘ ܕܐܝܐ شكاوي ܗܠܒܬ ܫܟܝܪܐ ܐܠܗܐ ܪܒܐ ܨܦܝܝ، ܝܥܢܝ ܣܝܩ ܠܗ عدد الشكاوي ܒܚܕ ܦܨܠܐ، ܐܢܐ ܕܘܙܘܬܐ ܪܒܐ ܚܡܠ ܠܝ ܐܘܦ ܩܐ ܝܥܢܝ دكتورة ܣܩܬܐ ܕܡܢܝܢܐ ܕشكايات، شكاوي، ܩܐܠܘܟܘܢ ܐܝܟ ܡܛܟܣܬܐ ܕܙܕܩܐ ܕܒܪܢܫܐ، ܝܥܢܝ هيئة حقوق الإنسان، ܝܠܗ ܚܕ ܡܢܕܝ ܛܒܐ، ܝܥܢܝ ܡܣܝܡܢܐ إيجابي، ܝܥܢܝ ܝܠܗ ܡܪܝܡܢܐ سلبي، ܝܥܢܝ ܟܕ ܐܝܬܢ شكايات ܪܒܐ ܡܢ ܐܗܘܠܬܐ ܠܐ ܝܠܗ ܒܘܫ ܗܘܝܐ؟ ܠܐ، ܠܐ، ܐܢܐ ܗܡܫܐ ܐܝܪܢ ܪܒܝ ܫܠܝܡܘܢ إنه ܐܗܘܠܬܐ ܠܐ ܝܢܐ ܨܦܝܝ ܓܘ ܟܠܗ Middle East ܝܠܗ ܗܕܟ. ܚܕ ܚܕ ܓܗܐ ܐܘܦ ܓܘ ܐܬܪ̈ܘܬܐ ܐܚܪ̈ܢܐ. ܐܦ ܐܢܐ ܠܐ ܝܠܗ ܡܢܝܗܝ ܗܡܙܡܬܝ ܓܘ ܐܩܠܝܡܐ ܬܚܒܐܝܬ، ܝܥܢܝ ܓܘܢܐܝܬ كمبدأ عام. ܓܘܢܐܝܬ، ܐܝܓܗ ܕܝܢܐ شكاوي ܡܛܝܐ ܐܠܢ، ܡܥܢܝܐ ܝܠܗ ܩܕ ܒܪܝ ܠܗ ܚܕ ܗܝܡܢܘܬܐ إنه ܐܚܢܝ ܕܘܟ ܦܠܚܐ. ܣܒܒ ܣܗܡܐ ܙܘܕܐ ܕܐܢ ܕܐܬܐ، ܣܗܡܐ ܙܘܕܐ ܡܢܗ ܛܠܒܝ ܩܕ ܐܢܐ ܚܙܝ ܠܝ، ܐܡܪܢ ܡܪ ܐܬܝ ܚܙܝ ܠܝ. ܐܝܬܢ ܡܢܗ ܝܐܡܪܝ ܫܡܥ ܠܝ ܡܢ ܦܠܢ إنه ܐܚܬܘܢ ܚܠܠܐ ܠܘܟܘܢ مشكلة ܡܕܐ ܐܬܐ ܠܝ. ܐܝܐ ܡܥܢܝܐ ܝܠܗ ܐܝܬܢ ܚܕ feedback، ܐܝܬܢ ܚܕ تقييم ܨܦܝܝ ܐܠܢ ܐܝܟ هيئة، إنه ܕܘܟ ܦܠܝܚܐ ܡܕܐ ܝܠܗ ܚܕ ܐܚܪܢܐ ܐܬܝܐ. ܦܐ ܣܩܠܗ ܒܚܕ ܦܨܠܐ ܪܒܐ ܪܡܐ ܘܐܢܐ ܟܣܠܝ ܐܘܐ ܝܠܗ معيار، ܝܥܢܝ ܚܡܠܢ ܒܗ. ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܡܢܬܝܬܐ ܒܙܘܕܐ، ܒܣܝܡܐ ܕܟܬܘܪܐ. ܓܘ ܕܐܝܐ ܡܢܗܪܬܐ ܕܡܝܩܪܘܬܟܝ، ܝܥܢܝ ܡܘܢܗܪܚ ܒܘܬ ܠܦܦܐ ملفات ܕܦܠܚܐ ܝܬܘܢ ܥܠܝܗܝ. ܗܪ ܒܕܗܝ ܥܕܢܐ ܡܘܚܙܐ ܠܗ ܚܕܟܡܐ ܢܘܩܙ̈ܐ ܕܡܘܢܬܝܐ ܝܬܘܢ ܓܘܗ، ܝܥܢܝ ܡܨܢ ܐܡܪܢ ܠܗ ܡܢܬܝܬܐ ܢܨܚܢ̈ܐ، إنجازات. ܐܝܬܠܗ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، أمثلة؟ ܐܢܐ ܝܕܥܢ ܡܝܩܪܘܬܟܝ، ܚܫܒܢ ܐܢܐ ܬܪܝ ܫܢ̈ܐ ܙܘܕܐ ܒܨܘܪܐ ܕܫܩܠܬܐ ܐܗܐ ܫܘܦܐ، ܝܥܢܝ ܡܢ متابعات ܕܝܝ. ܡܨܝ ܕܝܗܒܬ ܠܢ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܐܦܢ ܙܥܘܪ̈ܐ ܝܢ ܟܪ̈ܝܐ، ܝܥܢܝ ܐܢܐ ܒܥܝܢ أمثلة ܩܕ ܒܘܫ ܡܛܝܐ ܬܚܡܢܬܐ ܩܐ ܚܙܝܢ̈ܐ، ܒܘܬ ܡܘܕܝ ܝܬܘܢ ܡܨܝܐ، ܡܘܕܝ ܡܨܝܬܐ ܡܝܩܪܘܬܟܝ ܬܚܒܐܝܬ، تحديداً ܐܝܟ ܪܫܐ ܕܐܝܐ ܣܝܥܬܐ ܕܬܡܡܝܬܘܢ كإنجاز، ܒܡܠܘܐܐ ܕܙܕܩܐ ܕܒܪܢܫܐ. ܐܝܬ ܡܢܕܝ ܐܚܪܢܐ؟ ܡܢܕܝ ܐܚܪܢܐ ܪܒܐ ܝܠܗ ܪܒܝ ܫܠܝܡܘܢ، ܝܥܢܝ ܒܠܟܐ ܙܚܡܬ ܝܠܗ ܩܕ ܗܡܙܡܚ، أمثلة. ܝܥܢܝ ܐܚܢܝ ܗܕܝܐ مثلاً مستشفيات. ܟܐ ܐܙܠܚ، ܐܝܬܠܢ team ܟܐ ܐܙܠ ܚܙܐ ܓܘ مستشفيات ܐܝܟܐ ܐܝܬܢ ܚܕ مشكلة. ܩܐ ܛܘܦܣܐ صندوق ܕسرطان، إنه ܝܠܗ ܚܕ صندوق ܩܐ تبرعات ܝܓܡܥ ܩܐ ܕܐܢܝ ܕܝܢܐ ܡܪ̈ܥܐ ܒܕ cancer، ܩܕ ܝܗܒܝ ܠܗܘܢ ܗܝܪ̈ܝܬܐ ܐܢܝ ܕܠܝܬ ܬܘܡܨܝܬܐ. ܚܫ ܠܢ ܚܙܐ ܠܢ إنه ܐܝܬܢ مشكلة ܬܡܐ، ܐܝܬܢ لا عدالة، ܙܘܙ̈ܐ ܠܐ ܝܢܐ ܡܠܝܐ، ܡܪ̈ܥܐ ܪܒܐ ܝܢܐ، ܐܕܝܘܡ ܝܕܥܬ ܓܘ ܐܩܠܝܡܐ جنسيات ܦܪ̈ܝܫܐ ܦܪ̈ܝܫܐ ܐܝܬܢ. ܠܐ ܝܠܗ معقول ܚܕ ܥܕܢܐ ܕܗܘܐ ܡܪܥܐ ܘܠܐ ܗܘܝܐ ܠܗ ܡܨܝܬܐ ܐܙܠ ܬܡܐ ܐܡܪܝ ܠܐ، ܐܘܐ صندوق ܝܠܗ ܐܚܟܝ ܩܐ ܐܢܫ̈ܐ ܕܐܩܠܝܡܐ، ܣܒܒ ܐܝܐ ܝܠܗ ܚܕ حالة إنسانية. ܗܪ ܐܚܢܝ ܡܐܟ هيئة ܠܐ ܩܒܠܚ ܠܗ. ܐܝܬ ܗܘܐ ܠܗܘܢ إشكالية، ܐܬܐ ܠܗܘܢ ܟܣܠܢ، ܐܚܢܝ ܚܫ ܠܢ ܟܣܠܗܘܢ ܩܕܡܝܬܐ، ܒܬܪ ܗܕܐ ܐܢܝ ܐܬܐ ܠܗܘܢ ܟܣܠܢ، ܗܕܝܐ ܥܒܕ ܠܢ اتفاق ܕܬܚ ܡܘܕܠܐ ܚܙܚ ܡܘܕܝ ܥܒܕܚ، ܒܫܪܚ ܡܢ قانون ܘܐܝܟ ܡܘܕܝ ܥܕܢܐ، 27 ܩܕ ܥܒܕܚ ܠܗ دراسة ܩܐ ܫܪܝܬܐ. ܐܝܓܗ ܚܙܝܢ ܟܣ وزير صحة ܝܠܗ حل، ܟܣ وزير مالية ܝܠܗ حل، ܒܠܟܐ ܟܣ مجلس وزراء ܝܠܗ حل. فܐܢܐ ܩܛܪ̈ܐ ܟܐ ܛܒܚ ܒܬܪܗ، ܟܐ ܓܪܒܚ ܛܒܚ. ܡܘܕܝ ܐܚܪܢܐ ܐܬܝܐ ܠܗ ܪܥܝܢܐ ܚܕܝܐ، ܐܬܝܐ ܠܗ ܪܥܝܢܐ ܬܡܡܝܬܘܢ ܠܗ؟ ܗܐ. ܡܕܪܣܢ̈ܐ ܕܣܘܪܬ ܕܝܢ. ܡܕܪܣܢ̈ܐ ܐܢܐ ܛܪܝܚܝ ܐܡܝܪܝ ܩܐܠܗ ܐܝܬܠܢ مشاكل ܓܘ ܡܕܪܣܢ̈ܐ ܕܣܘܪܬ. ܝܥܢܝ ܝܘܡܐ ܩܐ ܝܘܡܐ ܡܢܝܢܐ ܕܐܣܟܘܠܝ̈ܐ ܒܨܪܐ ܝܠܗ، ܚܕܟܡܐ ܓܗ̈ܐ ܡܕܪܣܢ̈ܐ ܒܨܪܐ ܝܢܐ. ܡܠܦܢ̈ܐ ܐܝܬܠܗܘܢ مشكلة ܩܐ ܛܘܦܣܐ ܡܕܪܣܐ ܓܘ ܕܝܢܐ، إنه ܦܝܫܠܗ ܒܣ ܐܝܩܪܐ ܣܘܪܬ ܐܝܟ مادة ܕܠܫܢܐ ܘܬܘܕܝܬܐ ܐܝܩܪܝ ܠܗ ܒܠܫܢܐ ܣܘܪܬ، ܕܪ̈ܣܬܐ ܐܚܪ̈ܢܐ ܟܠܗ. ܡܘܕܝ ܗܘܐ ܫܪܝܐ، الحل، المعالجة؟ ܗܐ، ܩܕ ܗܘܝ ܠܢ حل، ܗܘܡܙܡܬܢ ܡܢ مدير عام التعليم السرياني ܪܒܝ نزار حنا، ܒܬܪ ܗܕܟ ܚܫ ܠܝ ܐܘܦ ܡܕܪܣܐ ܕܬܘܪܟܡܢ، ܣܒܒ ܐܢܐ ܠܐܟܐ ܓܪܓ ܠܐ ܥܒܕܢ ܗܝܟ فرق. ܟܠܗ ܡܟܘܝܢܐ، مكونات. ܗܐ، ܐܚܪܢܐ ܐܢ ܬܪܝ ܕܐܝܬܠܗܘܢ ܡܕܪܣܐ ܝܢܐ سرياني، لغة سريانية ܘܝܢܐ لغة تركمانية. ܚܫ ܠܝ ܡܕܪܣܐ ܕܬܘܪܟܡܢ، ܡܕܪܣܐ ܕܬܘܪܟܡܢ ܓܘܪܒܐ ܝܘܚ ܩܕ ܚܙܝ ܠܗܘܢ ܚܕ حل، إنه okay ܡܕܪܣܐ ܬܘܪܟܡܢܝ ܝܠܗ ܩܪܝ ܒلغة تركمانية، ܐܚܟܝ طلاب ܕܝܕܗ ܐܣܟܘܠܝ̈ܐ، ܝܥܢܝ حتى ܚܕ ܡܢܕܝ ܡܓܚܟܢܐ ܐܡܪܢܘܟ، ܥܒܝܪܗ ܓܘ ܚܕ صف، ܐܡܝܪܝ ܩܐܠܗ ܟܡܐ ܕܐܗܐ، ܐܡܝܪܝ günaydın، ܩܡ ܓܘܒܐ ܠܝ، صباح الخير ܒܠܫܢܐ ܕܐܢ. ܒܬܪ ܗܕܐ ܐܡܝܪܝ ܝܐܠܐ ܡܢܝ ܒܗܡܙܡ ܡܢܢ ܒܬܘܪܟܝ؟ ܐܡܝܪܗ مامۆستا، ܝܥܢܝ ܪܒܝܬܐ، ܐܚܢܝ ܟܠܢ ܝܘܚ ܩܘܪܕܝܐ، ܐܝܬܠܢ ܚܕ ܐܚܟܝ ܓܘ ܕܐܘܐ صف ܬܘܪܟܡܢ، ܐܕܝܘܡ غايب ܝܠܗ، ܠܐ ܝܠܗ ܐܬܝܐ. وغايب ܝܗܘܐ، وغايب ܝܗܘܐ. فܠܐܟܐ ܓܘܪܒܐ ܝܢܐ ܚܙܝ ܟܪܐ ܒܕܐܝܐ ܐܘܪܚܐ. ܗܐ، ܩܪܝ ܠܢ ܩܐ وزير التربية، ܚܕ ܝܘܡܐ ܡܘܬܒ ܠܢ ܘܩܪܝ ܠܢ ܟܠܗ media، ܘܗܠܒܬ ܒܫܪܝܬܐ ܐܝܬ ܗܘܐ لي ܐܢܐ كلمة، ܒܬܪ ܗܕܟ وزير ܗܘܡܙܡ ܠܗ، ܒܬܪ ܗܕܟ ܬܝܒܐ ܩܪܝܐ ܚܕ ܪܒܝܢܐ، ܗܠܒܬ ܠܐ ܟܠܗ، ܐܚܟܝ ܫܩܝܠܬܢ ܗܘܐ ܚܕ ܛܘܦܣܐ، ܚܕܟܡܐ ܡܢܕܝܢ̈ܐ، ܡܢ ܐܪܒܝܠ، ܡܢ ܐܪܡܘܛܐ ܘܐܢܐ ܫܘܦܢ̈ܐ ܐܬܝܐ ܝܗܘܐ، ܘܚܕܟܡܐ ܕܬܘܪܟܡܢ، وأعضاء برلمان ܚܕܟܡܐ ܐܬܝܐ ܝܗܘܐ ܕأقليات. ܬܝܒ ܠܢ ܐܡܝܪܝ ܬܘܡܘܢ ܦܬܐ ܠܦܬܐ، ܐܚܢܝ ܡܐܟ هيئة ܫܘܠܢ ܝܠܗ ܩܕ ܩܪܒܢܚ ܒܝܢܬܘܟܘܢ، ܘܬܥܒܕܚ متابعة ܡܢ ܪܚܩܐ، ܚܙܚ ܐܢܐ ܡܠܘܐܐ ܕܐܟܝ ܦܝܫܝ ܚܘܠܝܐ. ܣܒܒ ܐܚܢܝ ܚܫ ܠܝ ܡܕܪܣܐ ܕܣܘܪܬ ܚܙܐ ܠܝ ܦܩܐ ܓܘ ܓܘܕܐ، ܚܙܐ ܠܝ سقف ܚܪܝܒܐ. ܐܢܐ ܡܢܕܝܢ̈ܐ ܓܪܓ ܦܝܫܝ ܥܒܝܕܐ معالجة، ܥܕܢܐ ܕܝܠܗ دستور ܓܘ مادة 4 ܡܘܬܟܪܐ، ܩܕ ܩܪܝܬܐ ܗܘܝܐ ܩܐ ܕܐܢܐ أقليات ܒܠܫܢܐ ܕܓܢܗ، ܐܘܐ ܡܥܢܝܐ ܝܠܗ ܝܗܒܐ ܝܠܗ ܚܕ أفضلية، ܝܗܒܐ ܝܠܗ ܚܕ ܕܐܡܪܚ ܠܗ تمييز إيجابي ܩܐ ܕܐܢܐ أقليات، ܩܕ ܐܘܐ ܠܫܢܐ ܗܡܫܐ ܦܐܫ ܗܘܐ ܠܗ ܫܪܫܐ ܓܘ ܕܐܘܐ ܐܬܪܐ، ܘܐܝܐ ܝܠܗ ܚܕ ܡܢܕܝ ܨܦܝܝ ܩܐ ܗܝܝܘܬܐ ܕܐܘܐ ܐܩܠܝܡܐ، ܝܥܢܝ ܠܐ ܐܚܟܝ ܩܐܠܢ ܐܝܟ ܐܡܘܬ̈ܐ ܙܥܘܪ̈ܐ. فܐܡܝܪܝ ܩܐܠܗ ܐܚܢܝ ܒܥܒܕܚ متابعة ܘܐܚܬܘܢ ܗܡܙܡܘܢ، الحق ܬܡܚ ܬܝܒ ܠܗܘܢ، ܝܥܢܝ ܡܘܕܠܐ ܕܪܫ ܠܗܘܢ، وزير ܝܗܒ ܠܗ ܚܕܟܡܐ وعود، ܐܚܟܝ ܗܠ ܐܕܝܐ ܣܦܪܚ ܛܠܝܒܬܢ ܚܕ تقرير ܩܕ ܥܒܕܝ ܠܢ تعليم سرياني، ܗܠ ܐܕܝܐ ܠܐ ܝܠܗ ܡܛܝܐ ܠܐܝܕܢ، ܣܒܒ ܐܢܐ تقرير ܕܐܢܝ ܒܥܒܕܢ forward ܩܐ وزير ܒܫܡܐ ܕܣܝܥܬܐ ܕܝܢ، ܩܕ إنه ܐܢܐ ܝܢܐ ܟܠܗ مشاكل ܘܒܥܝܚ ܦܝܫܝ ܚܘܠܝܐ. ܠܐ ܝܘܚ ܐܡܪܐ 100 ܓܘ 100، ܐܚܟܝ ܐܢ 50 ܓܘ 100 ܡܕܪܣܝ، ܝܠܗ ܚܕ ܡܢܕܝ ܪܒܐ ܨܦܝܝ ܩܐ ܫܪܪܐ، ܪܒܐ ܨܦܝܝ. ܒܣܡܬܐ ܪܒܐ ܕܟܬܘܪܐ. ܐܢܐ ܛܘܦܣܐ ܝܗܘܐ ܨܦܝܝ ܕܡܘܩܪܒܐ ܠܟܝ. ܒܚܝܠܐ ܕܐܠܗܐ ܡܢܬܝܬܐ ܓܘܝܗܝ ܘܓܘ ܟܠܗ ܫܘܠܢ̈ܐ ܐܚܪ̈ܢܐ ܐܬܝܢ̈ܐ. ܒܥܝܢ ܡܫܢܢ ܠܚܕ ܣܪܢܐ، ܠܚܕ محور ܐܚܪܢܐ، ܝܥܢܝ ܡܢ متابعة ܕܝܝ ܕܟܬܘܪܐ، ܒܐܢܝ ܥܕܢ̈ܐ ܐܚܪ̈ܝܐ ܗܘܐ ܠܗ ܚܕ، ܡܘ ܐܡܪܢ، مبدأ، ܚܕ مفهوم، ܠܐ ܝܠܗ مبدأ، ܚܕ مفهوم، ܚܕ حالة ܕܐܡܪܚ ܠܗ ܡܡܠܠܐ ܕܣܢܝܬܐ ܘܩܫܝܘܬܐ، ܝܥܢܝ خطاب الكراهية والعنف. ܘܐܝܟ ܕܝܕܥܢ ܟܠ 18 ܒܚܙܝܪܢ، ܚܫܒܢ 18 ܒܚܙܝܪܢ ܡܢ ܟܠ ܫܢܬܐ، ܝܠܗ ܦܪܝܫܐ ܩܐ ܚܕ ܝܘܡܐ ܩܐ ܟܠܝܬܐ ܦܬܐ أو مجابهة أو التصدي لخطاب الكراهية. ܘܚܫܒܢ ܐܘܐ ܡܢܕܝ ܐܝܬ ܠܗ ܐܣܘܪܐ ܒܣܝܥܬܐ ܕܝܘܟ ܘܐܝܬ ܠܗ ܐܣܘܪܐ ܒܙܕܩܐ ܕܒܪܢܫܐ. ܡܚܘܒܢ ܡܢܗܪܬ ܠܢ ܒܘܬ ܕܝܗ، ܘܟܡܐ ܐܢ ܐܝܬܢ ܓܘ ܐܬܪܐ، ܐܢ ܥܠ ܫܘܝܐ ܕܐܬܪܐ ܟܠܗ، ܐܢ ܥܠ ܫܘܝܐ ܕܐܩܠܝܡܐ، ܐܝܢܐ ܐܢ ܝܗܒܬ ܠܢ ܦܣܣܐ ܒܬܪ ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܕܥܪܚ ܒܘܬ ܕܝܗ. ܚܙܝܢ̈ܐ ܡܝܩܪ̈ܐ، ܦܠܛܚ ܚܕ ܦܨܘܠܐ ܟܪܝܐ ܘܒܬܪ ܗܕܟ ܡܢܕܪܫ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܣܗܡܐ ܬܪܝܢܐ ܡܢ ܕܐܗܐ ܚܠܩܬܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܡܝܩܪܐ ܝܠܗ ܦܪܘܦܣܘܪ ܕܟܬܘܪܐ ܡܘܢܐ ܝܥܩܘ، ܪܫܐ ܕܣܝܥܬܐ ܫܠܝܛܬܐ ܒܝܬܐ ܕܙܕܩܐ ܕܒܪܢܫܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܕܟܬܘܪܐ، ܩܕܡ ܡܢܝܚܬܐ ܒܘܩܪܐ ܠܝ ܒܘܬ ܐܗܐ ܡܠܘܐܐ ܕܡܡܠܠܐ ܕܩܫܝܘܬܐ، خطاب الكراهية. ܐܝܬ ܦܪܝܣܐ ܓܘ ܓܓܠܐ، مجال ܕܦܘܠܚܢܐ ܕܝܘܟܘܢ ܐܝܟ ܐܝܐ ܣܝܥܬܐ ܕܙܕܩܐ ܕܒܪܢܫܐ؟ ܗܐ، خطاب الكراهية ܝܥܢܝ hate speech ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܟܣܠܢ ܡܐܟ ܣܝܥܬܐ. ܦܪܝܫܐܝܬ ܐܢܐ، ܣܒܒ ܩܕܡ ܥܕܢܐ ܟܬܝܒܬܐ ܝܘܢ ܒܣ ܘܥܒܝܕܬܢ دراسة ܐܠܗ، ܝܥܢܝ ܥܒܝܕܬܢ دراسة حتى الكومنتات، ܐܝܓܗ ܕܝ ܚܕ page، ܚܕ ܫܘܦܐ ܡܨܠܝܐ ܚܕ ܡܢܕܝ ܒܘܬ ܕܝܢ، ܝܢ ܒܘܬ ܐܝܙܝܕܝ̈ܐ، ܝܢ ܒܘܬ ܣܗܡܐ ܙܘܕܐ. طبعا ܐܘܐ خطاب أساس ܕܝܕܗ يوجه من أغلبية ܝܢ أكثرية ܩܐ أقلية. ܣܒܒ ܐܘ ܕܝܠܗ ܡܢܝܢܐ ܪܒܐ، ܐܘܢ ܒܝܪܐ ܒܘܫ ܗܡܙܡ ܘܐܡܪ ܘܪܒܐ ܐܚܪ̈ܢܐ ܒܣܢܕܐ ܠܗ. فܗܡܫܐ ܐܘܐ ܡܢܕܝ ܝܠܗ موجود، ܝܥܢܝ ܐܘܐ ܐܘܦ ܓܘ ܟܠܗ دراسات ܝܠܗ معروف. فܐܝ ܚܙܝܢ ܗܘܐ ܚܙܚ ܟܡܐ، ܝܥܢܝ ܩܐ ܛܘܦܣܐ، ܠܝܠܐ ܕܥܐܕܢ ܝܗܘܐ، ܝܥܢܝ ܫܢܬܐ ܕ2022، ܠܝܠܐ ܕܥܐܕܐ ܝܗܘܐ، ܛܘܥܐ ܠܝ ܓܘ Facebook، ܐܡܝܪܝ ܚܙܚ ܡܘ ܐܝܬ ܒܣܢ. ܚܙܐ ܠܝ ܚܕ ܫܘܦܐ، ܚܕ صفحة ܪܒܐ ܗܠܒܬ ܟܠܗ ܝܕܥ ܠܗ، ܠܐ ܫܡܐ ܠܐ ܡܕܟܪܢܗ. ܟܬܝܒܐ ܗܘܐ ܐܢ ܐܝܬܠܘܟ ܚܕ ܚܒܪܐ ܡܫܝܚܝܐ ܗܙܪ ܝܘܬ ܩܕ ܐܡܪܬ ܥܐܕܘܟ ܒܪܝܟܐ؟ ܗܝ صفحة ܥܕܢܐ ܕܝܠܗ ܡܨܠܘܝܐ ܗܘ post، ܕܐܝ ܝܠܗ ܩܕ ܐܢ ܕܟܬܒܝ ܥܒܕܝ comments، 90 ܓܘ 100، ܐܢ ܠܐ ܐܡܪܢ 90، 90 ܓܘ 100 ܝܢܐ ܚܒܪ̈ܢܐ ܚܪܒܐ. So ܗܝ صفحة ܦܬܚܐ ܝܠܗ ܬܪܥܐ ܩܐ خطاب الكراهية، ܐܡܪܐ ܝܠܗ ܬܝܡܘܢ ܨܘܪܘܢ، ܝܥܢܝ ܡܘܪܘܢ ܚܒܪ̈ܢܐ ܠܐ ܒܣܝܡ̈ܐ. ܝܠܗ مغرضة، ܐܝܬܠܗ ܗܠܒܬ ܚܕ target، ܐܝܬܠܗ ܚܕ هدف. هدف ܕܝܗ ܝܠܗ إنه ܬܗܘܐ ܠܝ ܪܒܐ followers ܘܬܐܬܐ ܠܝ ܪܒܐ ܐܢ ܝܢܐ likes، ܐܢ ܝܠܗ ܐܘܐ ܫܟܠܐ ܕܓܚܟܐ، ܐܢ ܝܠܗ ܡܘܕܝ ܝܠܗ، ܘcomments، ܬܗܘܐ تفاعل، وأكيد بالمقابل ܐܝܬ استفادة. ܓܘ ܫܩܠܝ، ܝܥܢܝ ܚܕ ܥܠܬܐ ܕܦܫܡܬܐ ܝܗܘܐ، ܝܥܢܝ ܐܢܐ ܐܝܬܠܝ ܚܕ ܡܢܝܢܐ ܪܒܐ ܓܘܪܐ ܚܒܪ̈ܘܬܝ ܣܗܡܐ ܙܘܕܐ ܝܕܥܢ ܩܕ ܐܢܝ ܠܐ ܝܢܐ ܡܢ ܕܐܘܐ post. ܐܚܟܝ ܙܚܡܬ ܝܠܗ ܩܕ ܐܙܠܝ ܟܬܒܝ ܗܐ ܡܒܪܟܢ ܥܐܕܐ. ܩܡܘܕܝ؟ ܣܒܒ ܐܝܬܢ ܡܠܬ، ܐܝܬܢ social media ܦܬܝܚܬܐ ܝܠܗ. ܐܝܟ ܕܐܢܐ ܚܙܝܢ ܟܘܡܢܬ̈ܐ، ܐܠܦ̈ܐ ܐܚܪ̈ܢܐ ܒܚܙܝ ܠܗ، ܒܠܟܐ ܠܐ ܒܥܝ ܥܒܪ ܓܘ ܚܕ، ܐܝܟ ܕܐܡܪܚ ܠܗ ܡܥܡܥܐ ܩܐ ܓܢܗ. ܕܐܡܪ ܗܪ ܫܬܩܢ ܒܘܫ ܒܣܝܡܬܐ. ܐܚܟܝ ܐܢܐ ܕܝܢܐ ܗܡܙܘܡܐ ܚܒܪ̈ܢܐ ܠܐ ܣܘܕܢ̈ܐ، إنه ܐܢܐ ܕܐܟܝ ܡܒܪܟܢܗ ܘܐܢܝ ܟܦܘܪܐ ܝܢܐ ܘܚܛܝܬܐ ܝܠܗ ܘܐܠܗܐ ܕܠܐ ܗܘܬ ܗܘܝ ܠܝ ܚܒܪܐ ܡܢ ܕܐܝܐ ܬܘܕܝܬܐ، ܐܢܝ ܘܝܢܐ ܗܡܙܘܡܐ ܒܟܝܦܝܗܝ. ܣܒܒ ܣܗܡܐ ܙܘܕܐ، ܒܠܟܐ مستوى ܕثقافة ܕܝܗ ܝܠܗ ܪܒܐ ܦܫܝܛܐ. ܒܠܟܐ ܠܐ ܝܢܐ ܚܒܝܛܐ، ܝܢܐ ܗܘܝܐ ܓܘ ܚܕ ܫܘܦܐ ܐܚܟܝ ܚܙܝܐ ܝܢܐ ܓܢܗ، ܠܐ ܝܢܐ ܚܙܝܐ ܐܡܘܬ̈ܐ ܐܚܪ̈ܢܐ. ܕܐܬܚ ܐܠ، ܝܥܢܝ ܩܕܡ ܚܕܟܡܐ ܝܘܡܢ̈ܐ 18 ܒܚܙܝܪܢ ܐܚܢܝ ܓܘ ܣܝܥܬܐ ܟܣܠܢ ܥܒܝܕ ܠܢ ܚܕ event، ܟܝܕ ܠܢ ܚܕܟܡܐ ܐܢܫ̈ܐ، ܟܝܕ ܠܝ ܚܕ ܡܠܐ، ܘܗܪ ܗܕܟ ܟܝܕ ܠܢ ܪܒܝ ܕجامعة ܕܒܝܬ ܨܘܒܐ، ܕܝܠܗ اختصاصܗ ܐܘܐ إعلام ܘsocial media، ܘܐܢܐ ܕܗܘܡܙܡ ܠܝ. ܐܢܐ ܡܘ ܐܡܝܪܝ؟ ܐܡܝܪܝ ܐܢ ܐܬܚ ܠܐܘܪܚܐ ܕܩܢܘܢܐ، ܒܥܝܚ ܐܢܐ ܩܛܪ̈ܐ، خطاب كراهية ܐܝܬܢ. ܠܐ ܝܠܗ ܕܘܙ ܐܡܪܢ ܠܝܬܢ، ܐܝܬܢ. ܐܢܐ ܒܥܝܢ ܒܩܪܢ ܒܚܠܬܐ ܕܟܬܘܪܐ، ܝܥܢܝ، ܠܐ ܝܠܗ ܩܛܥܬܐ، ܝܠܗ ܣܘܕܐ ܚܘܪܙܐ، ܫܒܝܠܐ ܕܫܪܝܬܐ، ܝܥܢܝ سبل المعالجة، ܟܪܝܬܝ ܟܣܠܗ. ܫܒܝܠܐ ܕܫܪܝܬܐ ܐܘܦ ܐܢܐ ܗܘ ܡܢܕܝ ܒܥܝܢ ܗܘܐ ܐܡܪܢ ܗܘܐ، إنه هل ܝܠܗ ܩܢܘܢܐ؟ ܐܢ ܝܘܚ ܥܒܕܐ ܒܣ ܕܩܢܘܢܐ، ܠܐ ܐܚܢܝ ܐܝܬܠܢ قانون، ܗܘ قانون ܒܘܫ ܨܦܝܝ، ܝܠܗ قانون العقوبات العراقي، رقم ܕܝܗ ܝܠܗ 111، ܦܠܝܛܐ ܝܠܗ ܫܢܬܐ 1969. ܐܝܬ ܓܘܗ مادة 372. ܓܘ ܕܗܝ مادة ܚܕ ܡܢܕܝ ܪܒܐ ܣܘܕܢܐ ܡܕܟܘܪܐ ܝܠܗ ܚܕܟܡܐ ܢܘܩܙ̈ܐ. ܡܢ ܕܐܢ ܢܘܩܙ̈ܐ إنه حتى ܚܕ إشارة ܥܒܕܬ، مثلا إشارة ܕܨܠܝܒܐ، ܚܕ ܕܢܐ ܥܒܕ ܠܗ ܒܡܣܚܪܬܐ، ܓܪܓ ܚܘܟܡܐ ܕܒܩ ܠܗ، ܓܪܓ ܥܒܕܝ ܠܗ، ܐܢ ܝܠܗ حبس، ܐܢ ܝܠܗ غرامة، ܡܘܕܝ ܝܠܗ، ܐܝܬܢ ܬܡܐ عقوبة ܡܘܕܟܪܬܐ ܝܠܗ. فܟܠ ܚܕ ܡܢܕܝ ܐܝܬ ܠܗ عقوبة ܕܓܢܗ. ܐܚܟܝ ܗܝ مادة ܩܡܘ ܠܐ ܝܘܚ ܛܒܘܩܐ ܐܚܢܝ؟ ܝܠܗ سارية نافذة. ܝܠܗ سارية نافذة، ܐܚܟܝ ܥܠܬܐ ܕܦܫܡܬܐ ܝܠܗ، ܝܥܢܝ ܡܢܕܝܢ̈ܐ ܗܘܝܐ ܝܢܐ ܘܠܐ ܝܘܢ ܚܙܝܐ ܐܘܦ ܚܕ ܕܒܝܩܐ ܘܐܝܐ مادة ܛܘܒܩܬܐ ܐܠܗ. ܐܢܐ ܗܡܙܘܡܐ ܝܘܢ ܠܐܟܐ عراق ܟܠ ܟܠܢܐܝܬ. ܓܘܢܐܝܬ. ܗܐ. إنه قانون ܝܠܗ حل. موجود. ܝܠܗ ܚܕ ܡܢܕܝ ܪܒܐ ܨܦܝܝ. ܐܚܟܝ ܠܐ ܝܠܗ عصا سحرية. ܩܡܘ؟ ܝܗܒܠܝ ܛܘܦܣܐ، ܐܝܙܝܕܝ̈ܐ 22/5 ܐܢ ܠܐ ܝܘܢ ܚܠܝܛܬܐ ܐܘܐ ܣܝܩܘܡܐ ܐܫܝܬܐ، 2023، ܐܝܬ ܗܘܐ ܠܗܘܢ ܚܕ مراسيم ܕܛܐܘܣ ܡܠܟܐ ܕܓܢܗ، ܐܝܬ ܠܗܘܢ ܚܕܟܡܐ ܥܕܬ̈ܐ ܥܒܕܝ ܠܗ، ܘܚܕ قناة ܗܘܐ ܠܗ live، ܥܒܕܐ بث ܗܘ حدث ܕܝܠܗ ܒܪܝܐ. طبعا ܐܢܐ بدراسة ܝܘܢ ܥܒܝܕܬܐ، ܠܐ ܗܕܟܐ، ܝܥܢܝ ܥܒܪܬܢ ܓܘ أرقام ܘupdates ܕܝܕܗ ܗܠ آخر دقيقة. ܝܗܘܐ 10,000 ܥܒܝܕܐ reaction، تفاعل، ܡܢ ܕܐܘܐ حدث. ܝܗܘܐ ܟܘܡܢܬ̈ܐ 90 ܓܘ 100 ܝܗܘܐ ܡܣܚܪܬܐ، 10 ܓܘ 100 ܝܗܘܐ ܐܝܙܝܕܝ̈ܐ ܒܓܢܗ ܕܝܢܐ ܦܠܫܐ، ܥܒܕܐ دفاع ܠܓܢܗ، defense. ܘܚܕܟܡܐ ܐܚܪ̈ܢܐ، أقليات ܐܚܪ̈ܢܐ، ܬܝܐ ܐܘܦ ܐܢܝ ܥܒܕܐ دفاع ܐܠܗ. ܐܢܝ 10 ܓܘ 100، ܘܡܢܝܢܐ ܐܚܪܢܐ ܒܨܘܪܐ ܝܠܗ. ܡܢ ܕܐܢܐ 10,000، ܝܗܘܐ 2,000 ܘܦܠܓܐ ܒܣ ܥܒܝܕܐ علامة ܟܚܟܬܐ. ܟܚܟܬܐ ܝܠܗ ܡܣܚܪܬܐ. حسب قانون، ܐܚܢܝ ܐܝܬܠܢ ܐܘܦ ܓܘ ܐܩܠܝܡܐ، ܝܥܢܝ إضافة ܠܕܐܘܐ قانون عقوبات، ܐܝܬܠܢ قانون حماية المكونات، ܝܠܗ رقم 5، ܦܠܝܛܐ ܝܠܗ ܫܢܬܐ 2015، ܐܘܦ ܓܘ ܕܐܘܢ ܗܡܙܘܡܐ ܝܠܗ ܒܣ خطاب الكراهية، ܠܐ ܗܘܝܐ ܦܐܫ ܥܒܝܕܐ. ܗܪ ܗܕܟ ܐܝܬܠܢ ܚܕ قانون ܐܚܪܢܐ، ܐܘܢ ܝܠܗ قانون ܕمنع إساءة استخدام أجهزة الاتصالات. ܦܠܝܛܐ ܝܠܗ 2008، ܐܘܦ ܐܘܢ ܠܐ ܡܨܬ موبايل ܕܝܘܟ ܡܦܠܚܬ ܠܗ ܩܐ خطاب كراهية حسب القانون. ܐܘܟܝ؟ ܐܚܢܝ قانون ܐܝܬܠܢ. ܐܚܟܝ ܐܡܝܪܝ ܓܫܡܢܬܐ، تطبيق. ܠܐ، ܠܐ ܒܣ ܓܫܡܢܬܐ ܪܒܝ. ܐܘܦ ܓܫܡܢܬܐ ܪܒܐ ܐܢܢܩܝܬܐ ܝܠܗ ܐܚܟܝ. ܡܢ 10,000 comments، ܝܥܢܝ reaction، ܐܝܬܢ 2,000 ܘܦܠܓܐ ܡܘܣܚܪܐ ܝܠܗ. ܐܡܝܪܝ ܝܥܢܝ ܚܕ ܡܢ ܐܪܒܥܐ ܝܢܐ ܡܘܣܚܪܐ، ܪܘܒܐ ܕܐܢܝ ܕܝܢܐ ܥܒܝܕܐ تفاعل. هل ܝܠܗ معقول إنه ܐܢܐ ܪܘܒܐ ܕܡܠܬ ܡܬܢܐ ܓܘ سجن ܩܐ ܚܛܪ ܕܐܢ ܬܠܬܐ ܪܘܒܐ ܐܚܪ̈ܢܐ ܚܝ̈ܐ؟ ܠܐ ܝܠܗ ܚܕ ܡܢܕܝ عملي. ܡܐܝܟܐ ܡܝܬܚ ܐܚܟܝ سجون ܝܥܢܝ؟ ܐܘܟܝ، ܗܡ حل بديل ܡܘܕܝ ܝܠܗ؟ ܘܠܐ ܝܘܢ ܒܐܡܪܐ بديل إنه قانون ܠܐ ܗܘܐ فاعل، ܠܐ، ܐܢܐ ܡܢ تفعيل القانون ܝܘܢ 100 ܓܘ 100. ܐܚܟܝ ܡܢ ܕܐܝܐ ܓܪܓ ܗܘܐ ܚܕ ميثاق أخلاقي ܒܝܢܬ مكونات الشعب ܠܐܟܐ ܓܘ ܐܩܠܝܡܐ، إنه ܡܝܩܪ ܗܘ ܕܝܠܗ ܟܠܝܐ ܡܩܒܠܘܟ. ܡܢܘܟ ܗܘܐ ܓܘ ܬܘܕܝܬܐ، ܓܘ ܠܫܢܐ، ܓܘ ܐܘܡܬܐ، ܓܘ ܡܘܕܝ، ܝܢ ܠܐ ܗܘܐ، ܐܚܟܝ مجبور ܝܘܬ ܡܝܩܪܬ ܠܗ. ܘܐܝܐ ܡܝܩܪܬܐ، ܐܝܐ ܠܐ ܐܬܝܐ ܒܚܕ ܝܘܡܐ ܘܠܝܠܐ. ܐܝܐ ܝܠܗ مسألة توعية. ܗܝ توعية ܓܪܓ ܡܫܪܟܝ ܓܘܗ ܪܒܐ ܫܘܬܐܣ̈ܐ. ܒܕܪܓܐ ܩܕܡܝܐ ܐܢ رجال دين ܓܪܓ ܗܘܝ ܠܗܘܢ دور ܪܒܐ ܨܦܝܝ، ܟܕ ܗܕܝܐ ܚܕܟܡܝܘܬܐ ܡܢܗ ܐܝܬ ܠܗܘܢ دور ܚܪܒܐ. ܗܪ ܗܕܟ ܡܕܪܣܢ̈ܐ، أسرة، عائلة، ܓܘ ܒܝܬܐ ܕܐܟܝ ܡܩܝܡܝ ܝܠܐ، ܐܝܓܗ ܕܗܡܙܡ ܒܣ ܕܚܘܪܐ ܓܘ ܡܕܪܣܐ، ܐܢ ܝܠܗ ܟܪܣܛܝܢܐ، ܐܢ ܝܠܗ ܐܝܙܝܕܝ، ܐܢ ܝܠܗ ܟܟܐܝ. ܣܒܒ ܐܚܢܝ ܐܝܬܠܢ ܐܘܐ مجتمع ܕܐܝܬܢ ܓܘܗ ܐܢܐ ܪܢܓܐ ܪܢܓܐ، ܐܘܐ ܝܠܗ ܚܕ ثروة. ܐܢܐ ܗܡܫܐ ܝܡܪܢ ܝܠܗ ثروة ܩܐ عراق ܘܩܐ إقليم ܒܘܫ ܡܢ ܕܝܠܗ ثروة نفطية ܘܕܝܠܗ ܒܣ مشاكل ܡܘܝܬܐ ܠܢ. ܐܚܟܝ ܕܐܟܝ ܒܚܡܚ ܠܗ ܐܝܐ ثروة، ܕܐܟܝ ܥܒܕܚ ܗܕܟ ܩܕ ܐܘܐ عراق ܠܐ ܣܦܩ ܡܢ ܕܐܢܐ ܪܢܓܐ ܕܝܢܐ ܓܘܗ. ܐܝܐ ܝܠܗ ܚܕ واجبܘܬܐ، ܓܪܓ برلمان، ܓܪܓ ܚܘܟܡܐ، ܓܪܓ رئاسة إقليم، ܟܠܢ ܡܘܕܠܐ ܐܬܚ ܦܠܚܚ ܕܐܟܝ ܚܡܚ، ܕܐܟܝ ܐܘܐ خطاب الكراهية ܩܛܥܚ ܠܗ. ܒܝܗܒܢ ܚܕ ܛܘܦܣܐ ܐܚܪܢܐ، ܒܠܟܐ ܥܕܢܐ ܥܝܩܬܐ ܝܠܗ ܚܕܟܡܐ ܒܓܠܕܘܬܐ. ܩܡ ܚܕܟܡܐ ܝܘܡܢ̈ܐ ܩܡ ܫܕܪܝ ܠܝ ܚܕ video، ܚܕ ܕܢܐ ܓܘ محل ܐܝܬܠܗ، ܙܒܘܢܐ ܝܠܗ. ܐܬܝܐ ܝܢܐ ܠܗ تيشيرتات ܩܕ ܙܒܢ ܠܗܘܢ ܪܒܐ ܓܘ ܢܝܠܘܢ̈ܐ. ܦܠܘܛܐ ܝܠܗ، طبعا ܣܘܓܠܐ ܝܠܗ video ܩܐ ܓܢܗ، ܦܠܘܛܐ ܝܠܗ تيشيرت ܐܝܬ ܐܠܗ ܨܠܝܒܐ، ܡܢ ܚܕ ܐܬܪܐ ܕܒܕܪ ܝܠܗ ܐܬܝܬܐ. ܒܐܡܪܐ ܝܠܗ ܐܢܐ ܐܝܐ تيشيرت ܠܐ ܙܒܢܢ ܠܗ ܩܐ ܐܢܫ̈ܐ، ܣܒܒ ܐܢ ܙܘܙ̈ܐ ܕܐܬܝ ܠܝ ܡܢܗ ܝܢܐ ܚܪܡ. ܦܐ ܐܢܐ ܡܩܪܛܢܗ ܩܡ ܥܝܢܘܟܘܢ ܘܦܪܦܢܗ ܪܚܩܐ ܫܡܢ̈ܐ ܓܘ ܙܒܠܐ، ܣܒܒ ܚܕ ܒܪܘܢܐ ܙܥܘܪܐ 4، 5 ܫܢ̈ܐ ܗܘܐ ܠܗ ܟܣܠܢ، ܫܩܠ ܠܗ ܒܪܘܢܗ ܐܡܪܐ ܝܠܗ ܩܐ ܚܛܪ ܕܐܢܐ ܩܐ ܒܪܘܢܝ ܠܐ ܡܐܟܠܢ ܙܘܙ̈ܐ ܚܪܡ. Okay، ܐܢܬ ܐܝܐ ܬܚܡܢܬܘܟ ܝܠܗ، ܐܢܬ ܐܝ T-shirt ܘܐܝ ܓܪܩܐ ܠܐ، ܐܚܟܝ ܩܡܘܕܝ ܕܨܘܪܐ video، ܩܡܘܕܝ ܕܦܪܣܐ video. ܩܡ ܫܕܪܝ ܠܝ video، ܗܘܡܙܡ ܠܝ ܡܢ حاكم ܟܐܘܐ فتحي معصوم، ܝܠܗ رئيس الادعاء العام ܠܐܟܐ ܓܘ ܐܩܠܝܡܐ. ܝܠܗ ܚܕ ܐܢܫܐ ܟܐ ܡܝܩܪ ܩܐ ܬܘܕܝܬ̈ܐ، ܝܠܗ ܚܕ ܐܢܫܐ ܚܒܝܛܐ ܘܐܝܬ ܠܗ ܢܣܝܢܐ. ܐܡܝܪܝ ܩܐܠܗ ܗܕܟܐ ܩܨܬ ܐܝܬܢ ܘܗܕܝܐ ܒܫܕܪܢܘܟ video ܡܘܕܝ ܥܒܕܚ. ܐܡܝܪܗ ܐܢܬ ܒܣ ܥܒܕ ܠܝ ܚܕ كتاب ܡܢ هيئة حرك ܠܗ ܐܘ موضوع، ܘܐܢܐ ܒܫܩܠܢ إجراءات ܕܝܝ، ܘܗܕܝܐ ܐܘܢ ܫܘܕ ܠܗ كتاب ܘܣܦܪܚ ܩܕ إجراءات ܗܘܝ. ܦܐ ܐܢܐ ܡܢܕܝܢ̈ܐ ܓܪܓ ܠܐ ܫܬܩܚ ܐܠܗ، ܘܓܪܓ ܫܩܠܚ ܠܗ ܝܢܐ ܚܕ ܡܢܕܝ ܐܢܢܩܝܐ، ܠܐ ܝܢܐ ܚܕ ܡܢܕܝ ܣܢܝܐ ܘܐܢ ܝܗܘܐ، okay، so what، ܓܪܓ ܟܠܚ ܟܣܠܗ. ܝܥܢܝ ܣܢܝܩܐ ܝܠܗ ܠتوعية دكتورة، ܘܐܢܐ ܚܫܒܢ ܐܦ ܓܠܝܘܢܘܬܐ ܘܝܘܕܥܐ، الصحافة والإعلام، ܓܪܓ ܘܠܐ ܛܥܠܝ ܚܕ ܕܘܪܐ ܛܒܐ ܓܘ توعية ܒܘܬ ܕܐܗܐ ܡܢܕܝ. 100%. ܪܒܐ ܨܦܝܝ دكتورة. ܡܢܕܪܫ ܡܫܢܢ ܚܕ ܣܪܢܐ ܐܚܪܢܐ، ܝܥܢܝ ܠܦܘܬ ܚܐܪܘܬܐ ܘܕܝܡܘܩܪܛܝܘܬܐ ܕܒܚܝܐ ܝܘܚ، ܒܥܝܢ ܒܩܪܢ ܩܕܡ ܚܕܟܡܐ ܝܪ̈ܚܐ، ܬܠܬܐ ܐܪܒܥܐ ܝܪ̈ܚܐ ܙܘܕܐ ܒܨܘܪܐ، ܐܡܪܚ قنصل ܐܡܪܝܟܝܐ ܕܓܘ ܐܩܠܝܡܐ ܡܘܢܦܩ ܗܘܐ ܠܗ ܚܕ ܬܫܪܪܐ ܝܢ، ܝܥܢܝ تقرير ܝܢ ܒܘܝܢܐ، بيان، ܒܘܬ ܙܕܩܐ ܕܒܪܢܫܐ، ܝܥܢܝ ܓܘ ܐܩܠܝܡܐ ܒܘܬ ܚܐܪܘܬܐ ܕܪܥܝܢܐ، ܝܥܢܝ ܐܝܬ ܗܘܐ ܓܘܗ ܚܕܟܡܐ ܢܘܩܙ̈ܐ، ܝܥܢܝ ܝܗܘܐ ܡܪܝܡܢ̈ܐ. ܐܪܐ ܐܗܐ ܟܠܝܬܐ، ܝܥܢܝ ܐܝܬ ܗܘܐ ܠܗ ܚܕܟܡܐ معطيات ܝܢ ܝܗܘܐ ܚܕ ܡܠܘܐܐ، ܐܡܪܚ ܣܝܣܝܐ، ܝܘܕܥܝܐ، ܝܥܢܝ ܦܝܫ ܗܘܐ ܠܗ ܦܪܝܣܐ ܐܦ ܓܘ ܡܨܥܝܐ ܕܝܘܕܥܐ ܓܘ ܐܩܠܝܡܐ ܕܟܘܪܕܣܬܢ، ܐܝܟ ܛܘܦܣܐ ܐܬܝܪܝܬܘܬ ܕܪܘܕܐܘ، ܩܡ ܦܪܣܐ ܗܘܐ ܠܗ ܐܗܐ ܒܘܝܢܐ ܝܢ ܬܫܪܪܐ. ܐܝܬ ܗܘܐ ܠܘܟܘܢ ܐܝܟ ܣܝܥܬܐ ܕܫܠܝܛܬܐ ܒܝܬܐ ܕܙܕܩܐ ܕܒܪܢܫܐ ܓܘ ܐܩܠܝܡܐ ܫܩܠܝܐ ܗܘܐ ܚܕ ܟܠܝܬܐ ܡܢ ܕܐܗܐ ܬܫܪܪܐ، ܟܕ ܒܬܪ ܗܕܟ ܚܫܒܢ ܦܠܛ ܗܘܐ ܠܗ ܬܫܪܪܐ ܐܦ ܕܘܙܝܪܐ ܕܒܪܝܘܬܐ ܐܡܪܝܟܝܬܐ ܠܦܘܬ ܕܐܗܐ ܒܘܝܢܐ. ܚܕ ܡܢܗܪܬܐ ܒܘܬ ܕܐܘܐ ܢܘܩܙܐ. Okay. ܗܠܒܬ ܓܗܐ ܩܕܡܝܬܐ ܐܘ ܡܝܩܪܐ قنصل إيرفين هيكس ܐܬܐ ܗܘܐ ܠܗ ܚܕ ܬܦܩܬܐ ܓܘ قناة رووداو. ܗܘܡܙܡ ܠܗ ܒܣ ܕܐܟܝܢܝܘܬܐ ܕܐܩܠܝܡܐ ܘحقوق الإنسان، ܙܕܩܐ ܕܒܪܢܫܐ. ܝܗܒܠ ܠܗ ܚܕ ܫܟܠܐ ܚܕܟܡܐ مربك، ܝܥܢܝ إنه ܠܐ ܝܠܗ ܐܗܘܠ 100%. ܒܬܪ ܗܕܟ، US Department of State ܕܐܡܪܝܟܐ ܦܘܠܛ ܠܗ ܚܕ تقرير ܪܒܐ ܝܪܝܟܐ ܒܘܬ ܐܩܠܝܡܐ ܘܒܘܬ ܥܝܪܩ ܘܒܘܬ ܣܗܡܐ ܙܘܕܐ ܕܐܬܪ̈ܘܬܐ ܕܝ ܗܡܫܐ ܫܢܬܐܝܬ ܗܘܐ ܠܗ ܐܘܦ ܐܢܝ reports ܒܘܬ ܕܝܗ. ܬܡܐ ܡܘܕܟܪܗ ܪܒܐ ܢܘܩܙ̈ܐ. ܒܬܪ ܗܕܟ Foreign Policy ܐܘܦ ܐܝܢ ܦܘܠܛܐ ܝܠܗ تقرير ܕܝܕܗ. ܚܕ ܡܢܕܝ ܐܢܐ، ܝܥܢܝ، ܚܡܝܠܗ ܗܘܐ ܐܒܗ ܕܘܙܘܬܐ، إنه تقرير ܕ US Department ܝܗܘܐ ܡܘܕܟܪܐ تقرير ܕܝܢ ܕهيئة حقوق الإنسان، ܕܝܘܚ ܗܘܐ ܥܒܝܕܐ ܒܣ سجون، إنه ازدحامات ܐܝܬܢ ܘܐܝܬܢ ܚܕܟܡܐ مشاكل ܓܪܓ ܦܝܫܝ ܚܠܝܐ، ܡܘܕܟܪܐ ܝܗܘܐ ܡܐܟ ܕܝܘܚ ܗܘܐ ܐܚܢܝ ܡܘܕܟܪܐ، ܝܥܢܝ ܚܘܓܒܢܢ ܝܗܘܐ ܐܝܟ ܚܕ source، ܐܝܟ ܚܕ مصدر ܩܐܠܗ. مصدر موثوق. ܗܐ. ܗܠܒܬ ܩܕܡ ܥܕܢܐ ܐܢܐ ܬܝܒܬܢ ܡܢ ܕܗܘ قنصل ܕܝܗܘܐ ܩܕܡ ܡܢ ܕܐܘܐ ܡܝܩܪܐ، ܝܗܘܐ بالادينو. ܐܡܝܪܗ ܩܐܠܝ ܣܦܪܢ ܠتقرير ܕܝܕܘܟܘܢ ܘܐܚܢܝ تقرير ܕܝܘܟܘܢ ܟܣܠܢ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܣܦܪܢ ܦܠܛ. ܘܐܡܝܪܗ ܩܐܠܝ ܒܕܐܢܐ ܝܘܡܢ̈ܐ ܦܠܛ ܘܦܪܣܚ ܠܗ ܘܒܫܕܪܚ ܠܘܟܘܢ ܐܘܐ تقرير. ܦܐ ܥܕܢܐ ܕܗܘܐ ܠܗ ܐܘܐ ܡܠܘܐܐ ܘܫܩܝܠ ܠܗ ܗܘܐ ܫܘܦܐ ܪܒܐ ܓܘ media ܠܐܟܐ ܓܘ ܐܩܠܝܡܐ، ܪܒܐ ܥܒܕ ܠܗܘܢ ܒܣܐ إنه ܣܒܒ تقرير ܒܚܕ ܠܫܢܐ ܚܕܟܡܐ ܩܫܝܐ ܝܗܘܐ ܗܘܡܙܡܐ. ܩܐ ܒܘܬ ܗܕܟܐ ܐܦ ܐܢܐ ܐܕܝܘܡ ܕܪܫ ܠܝ ܐܘܐ ܡܠܘܐܐ ܡܢ ܡܝܩܪܘܬܟܝ ܝܠܗ ܦܪܣܬ ܩܐ ܡܢܗܪܬܐ ܒܙܘܕܐ. ܪܒܐ ܕܘܙ ܝܬ. ܦܐ ܐܬܐ ܠܝ ܐܢܐ ܡܢ مسؤول سياسي ومسؤول ܕملف ܕحقوق إنسان ܕقنصلية ܠܐܟܐ. ܐܡܝܪܝ ܩܐܠܗ تقرير ܕܝܘܟܘܢ ܦܠܝܛܐ ܘܐܚܢܝ ܝܘܚ ܗܘܐ ܚܕ مصدر ܩܐ ܕܗܘ تقرير، ܝܥܢܝ إذن ܐܚܢܝ ܝܘܚ ܣܙܓܘܪܐ ܐܘܦܢ ܓܘ 10% ܡܢ ܕܐܢܐ ܬܚܡܢܝܬ̈ܐ، ܐܘܐ ܡܢܕܝ ܨܦܝܝ ܝܠܗ. ܐܡܝܪܝ ܐܚܟܝ ܐܢܐ ܐܘ ܡܢܕܝ ܕܝܕܥܢ ܡܐܟ ܚܕ ܕܝܢ ܦܠܝܚܬܐ ܪܒܐ ܓܘ ܙܕܩܐ ܕܒܪܢܫܐ، ܣܒܒ ܐܢܐ ܩܡ ܥܕܢܐ ܝܢ ܗܘܐ ناشطة قومية وناشطة ܒܘܬ ܙܕܩܐ ܕ ܘܗܪ ܝܘܬ ܗܘܐ ܡܠܦܢܬܐ، أستاذ ܓܘ بيت صوبة في جامعة صلاح الدين. ܕܘܙ ܝܬ. فإنه ܦܠܚܐ ܓܘ ܙܕܩܐ ܕܒܪܢܫܐ ܝܠܗ ܬܪܝ ܡܫܩܠ̈ܐ، ܬܪܝ مراحل. level ܩܕܡܝܐ إنه ܐܝܬܢ خلل. ܐܢܐ ܒܐܡܪܢ ܐܘܐ ܡܠܘܐܐ ܐܝܬ ܓܘܗ خلل، ܠܐ ܝܠܗ ܩܢܘܢܝܐ، ܓܪܓ ܦܐܫ ܡܘܕܪܣܐ. Level ܕܬܪܝ ܝܠܗ إنه ܬܐ ܗܝܪܢܘܟ، ܡܕܪܣܚ ܠܗ ܐܘܐ غلطة. ܐܡܝܪܝ ܗܕܝܐ ܐܚܢܝ ܝܘܚ ܚܕ هيئة مستقلة. ܝܥܢܝ ܡܨܝܬܘܢ ܒܩܪܝܬܘܢ ܡܢ ܟܠ ܕܒܥܝܬܘܢ ܝܕܥܝܬܘܢ إنه ܐܢܐ ܦܪܝܫܐܝܬ ܐܝܟ ܦܪܨܘܦܐ ܝܘܢ مستقلة. ܒܥܝܢ هدف ܕܝܕܝ ܝܠܗ خدمة، ܝܠܗ ܡܕܪܣܬܐ. ܗܝܪܘܢܝ ܩܕ ܡܕܪܣܚ ܠܗܘܢ ܐܢܐ ܢܘܩܙ̈ܐ ܕܝܬܘܢ ܡܘܬܚܪܐ، ܩܡܘ ܫܘܠܘܟܘܢ ܒܣ ܗܘܐ، ܝܥܢܝ ملاحظات ܝܗܒܠܗ، إنه notes، ܐܘܐ ܡܢܕܝ ܚܪܒܐ ܝܠܗ، ܐܘܐ ܠܐ ܝܠܗ ܕܘܙ، ܐܘܐ ܠܐ ܝܠܗ ܨܦܝܝ. Okay، ܗܝܪܘܢ. ܐܡܝܪܗ ܩܐܠܝ ܡܢ ܡܘܕܝ ܓܒܐ ܒܥܝܬ ܗܝܪܚ، ܝܥܢܝ ܒܘܬ ܡܘܕܝ ܘܡܘܕܝ. ܦܡܘܬܚܪܝ ܩܐܠܗ ܟܬܝܒܬܐ ܝܢܐ ܬܡܢܝܐ نقاط ܐܝܬ ܗܘܐ ܠܝ، ܕܐܟܝ ܦܠܚܚ ܠܕܐܘܐ ܢܘܩܙܐ، ܒܠܟܐ 5% ܡܢ وضع دارس، ܕܐܟܝ ܐܝܐ ܫܘܦܐ ܡܕܪܣܚ ܠܗ، ܒܠܟܐ 7% دارس. ܡܘܬܚܪܝ ܩܐܠܗ ܬܡܢܝܐ ܡܢܕܝܢ̈ܐ، ܟܠܗ ܩܡ ܟܬܒܝ ܠܗ ܘܣܘܙܓܪܗ ܡܢܝ ܪܒܐ، ܝܥܢܝ ܕܘܙܘܬܐ، ܘܝܗܒܠ ܠܗ ܥܕܢܐ ܪܒܐ ܦܬܝܚܬܐ ܘܪܒܐ ܗܘܐ ܠܗ ܫܩܠ ܝܗܒܠܬܐ. ܐܚܟܝ ܥܠܬܐ ܕܦܫܡܬܐ ܝܠܗ، ܝܥܢܝ ܣܗܡܐ ܙܘܕܐ ܐܢܐ international organizations، ܐܢܐ قنصليات، ܒܠܟܐ ܗܡܙܘܡܐ ܝܢܐ ܗܐ. ܐܚܟܝ ܡܐܟ ܦܠܚܐ ܩܐ ܡܕܪܣܬܐ، حاليا ܒܠܟܐ ܐܚܢܝ ܠܐ ܝܘܚ من ضمن الأولويات، ܒܠܟܐ ܐܝܬ ܫܘܦܢ̈ܐ ܐܚܪ̈ܢܐ ܚܙܝܐ ܝܢܐ ܒܘܫ ܣܢܝܩܐ، ܣܒܒ ܐܚܢܝ ܐܩܠܝܡܐ ܡܢ 91، 92 ܫܘܬܐܣܐ ܝܠܗ ܘܐܝܬ ܠܗ ܫܘܬܐܣ̈ܐ ܕܓܢܗ ܘܐܝܬ ܦܠܝܚܐ ܝܢܐ ܪܒܐ ܓܘܗ حقل ܕحقوق الإنسان، ܦܠܐ ܚܙܝܐ ܗܘ support ܚܝܠܢܐ ܡܢܗ ܩܕ فعلا ܦܠܚܚ. ܪܒܐ ܨܦܝܝ دكتورة، ܝܗܘܐ ܡܢܗܪܬܐ ܛܒܬܐ. ܒܥܝܢ ܩܢܢ ܦܪܣܬ ܒܐܗܐ ܚܠܩܬܐ ܟܕ ܝܘܬ ܡܝܩܪܘܬܘܟ ܐܪܚܐ، ܝܥܢܝ ܐܢܐ ܒܚܫܒܢ ܝܗܒܠܢ ܚܕ ܣܗܡܐ ܨܦܝܝ ܩܐ ܣܝܥܬܐ ܫܠܝܬܐ ܒܝܬܐ ܙܕܩ̈ܐ ܕܒܪܢܫܐ ܘܐܢ ܠܦܦܐ ܕܐܝܬ ܠܗ ܫܩܠ ܝܗܒܐ ܓܘܗ ܘܚܕܟܡܐ ܛܘܦܣ̈ܐ. ܡܢܕܪܫ ܕܥܪܢ ܠܐܗܐ ܐܡܪܚ ܚܫܚܬܐ مصطلح ܕأقلية. ܗܠ ܗܕܝܐ ܪܓܫܢ ܐܝܬܢ ܓܘ مصعد ܒܢܝ̈ ܥܡܢ ܚܕܟܡܐ ܦܪ̈ܨܘܦܐ ܡܝܩܪ̈ܐ ܗܪ ܠܐ ܝܢܐ ܒܩܒܠܐ، ܝܢ ܒܚܫܒܢ ܝܠܗ ܡܒܨܪܬܐ ܡܢ ܐܝܩܪܐ ܕܥܡܢ، ܐܚܢܢ ܠܐ ܝܘܚ أقلية، ܐܚܢܢ ܝܘܚ ܥܡܐ ܫܪܫܝܐ، ܗܐ ܝܘܚ ܥܡܐ ܫܪܫܝܐ، أصلي، ܐܝܬܠܢ ܡܕܝܢܝܘܬܐ ܘܬܫܥܝܬܐ وتاريخ وحضارة، ܐܝܢܐ ܐܕܝܘܡ ܝܘܡܐ ܡܢܝܢܢ ܒܨܘܪܐ ܝܠܗ، ܦܝܫܚ ܩܪܝܐ أقلية، ܠܐ ܝܠܗ ܡܒܨܪܬܐ ܡܢ ܐܝܩܪܐ. ܦܒܪܓܫܢ إنه ܣܢܝܩܐ ܚܕܟܡܐ ܐܚܪܢܐ ܒܙܘܕܐ توعية ܒܕܗܘ ܡܢܕܝ. ܡܝܩܪܘܬܟ ܝܘܬ ܡܠܦܢܬܐ، أستاذة ܓܘ جامعة واختصاص ܕܝܟ ܝܠܗ ܙܕܩ̈ܐ ܕܒܪܢܫܐ، ܘܬܚܒܐܝܬ تحديدا ܐܡܘ̈ܬܐ ܙܥܘܪ̈ܐ، أقليات. ܩܕ ܡܢܗܪܬ ܐܦܢ ܒܚܕ ܡܢܕܝ ܟܪܝܐ ܩܕܡ ܕܚܬܡܢ ܒܚܕ ܫܘܐܠܐ ܐܚܪܢܐ، إنه الأقلية ܝܠܗ فعلا المصطلح المناسب ܩܐ ܡܦܠܘܚܐ. دكتورة، ܝܥܢܝ ܒܥܝܢ ܣܗܕܬܐ، ܕܐܟܝ ܕܐܡܪܚ من أهل الدار، أدرى بما فيها. ܗܐ، ܪܒܐ ܕܘܙ ܝܘܬ. ܗܠܒܬ مصطلح ܕأقلية، ܐܢ ܝܠܗ ܒعربي أقلية، ܐܢ ܝܠܗ ܒܟܘܪܕܝ kêmayetî، ܐܢ ܝܠܗ ܒإنجليزي minority، ܐܢ ܝܠܗ ܒܣܘܪܝܬ ܒܠܟܐ ܐܡܪܚ ܚܕ ܒܨܘܪܝܬܐ، ܐܢ ܬܪܓܡܚ ܚܕ أقلية ܡܐܟ ܕܝܠܗ، ܠܐ ܝܕܥܢ ܕܘܙ ܝܢ ܠܐ. ܝܥܢܝ ܗܘܝܐ حرفية، ܗܘܝܐ حرفية، ܒܣ ܐܚܢܢ ܐܡܪܚ ܐܡܘ̈ܬܐ ܙܥܘܪ̈ܐ، أمم صغيرة، ܠܐ، ܐܡܘ̈ܬܐ ܙܥܘܪ̈ܐ ܫܚܠܘܦܐ ܝܘܚ ܡܢ ܐܚܢܢ، ܐܢܐ كمصطلح. ܝܥܢܝ كترجمة معنوية ܐܡܪܚ ܠܗ ܐܚܢܢ. ܗܐ، okay. ܒܟܠ ܚܕ ܠܫܢܐ ܕܫܩܠܬ ܠܗ، ܩܠܐ ܕܝܗ ܝܠܗ ܚܕܟܡܐ ܝܩܘܪܐ ܠܢܬܐ، ܠܐ ܝܠܗ ܒܣܝܡܬܐ ܝܥܢܝ، ܠܐ ܝܠܗ ܒܣܝܡܬܐ ܐܡܪܝ ܩܠܝ أقلية، ܠܐ. ܣܒܒ أقلية من أقل، ܘܟܠ ܚܕ ܡܢܕܝ ܕܝܠܗ أقل، ܝܥܢܝ ܣܗܡܐ ܙܘܕܐ ܡܢܕܝ ܕܝܠܗ أقل ܝܠܗ ܠܐ ܒܣܝܡܐ. ܐܚܟܝ ܐܢܐ ܡܢ ܢܣܝܢܐ ܕܝܝ ܒܐܡܪܢ ܩܐ ܦܪ̈ܓܢܐ ܘܒܚܝܠܐ ܕܐܠܗܐ ܒܫܩܠܝ ܝܘܬܪܢܐ ܡܢܗ ܝܥܢܝ. ܐܚܢܢ أولين إن شاء الله. 2004، ܥܕܢܐ ܕܟܬܝܒܝ ܩܘܪܒܐ ܕ400 صفحة ܝܗܘܐ أطروحة ܕܝܝ الدكتوراه، ܝܥܢܝ ܚܕ ܡܢ ܕܐܢ أطاريح ܒܘܫ ܦܪܝܣܐ، ܒܘܫ ܪܒܐ ܕܝܗܘܐ ܓܘ جامعة ܝܗܘܐ ܕܝܝ، ܪܒܐ ܝܢܐ ܟܬܝܒܬܐ. ܗܘ ܡܢܕܝ ܩܕܡܝܐ ܒܬܪ ܟܠܗ ܕܗܝ أطروحة ܕܝܢ ܟܬܝܒܬܐ، ܐܝ ܟܬܒܚ استنتاجات، إنه ܠܡܘ ܡܛܝ ܠܝ. ܡܢܕܝ ܩܕܡܝܐ رقم 1 ܕܝܢ ܟܬܝܒܬܐ، ܝܘܢ ܟܬܝܒܬܐ ܒܥܝܢ ܦܪܩܚ ܡܢ ܕܐܘܐ ܫܡܐ ܕأقلية، ܣܒܒ أقلية ܝܠܗ ܡܨܠܝܬܐ من شأن، ܝܠܗ ܚܫܒܘܢܝ ܚܕ ܡܢܕܝ ܙܥܘܪܐ، ܘܐܢܐ ܠܐ ܩܒܠܢ ܗܘܝܢ ܚܕ ܐܘܡܬܐ ܙܥܘܪܬܐ، ܐܚܢܝ ܝܘܚ ܚܕ ܐܘܡܬܐ ܫܪܫܝܬܐ ܓܘ ܕܐܘܐ ܐܬܪܐ. ܐܝܐ ܒܫܢܬܐ 2004. 2004، ܬܚܡܢܬܐ ܕܝܝ ܝܗܘܐ ܐܝܐ ܘܟܬܝܒܬܐ ܝܢܐ، ܘܗܠܒܬ ܚܡܫܐ ܦܪܘܦܣܘܪ̈ܐ ܥܒܕܝ ܠܢ مناقشة ܐܝܓܗ ܕܫܩܠܚ PhD، ܘرأي ܕܝܗ ܝܗܘܐ ܡܐܟ رأيي. ܩܡܘ؟ ܣܒܒ ܐܘܦ ܩܘܪܕܝܐ ܓܘ عراق ܚܘܫܒܢܐ ܝܢܐ أقلية حسب ܕܐܢ معايير. حتى ܗܕܝܐ، ܐܢ معايير ܕܝܢܐ ܡܘܬܒܐ ܩܐ تفرقة بالأقلية ܕܐܟܝ ܗܘܝܐ ܘأكثرية ܕܐܟܝ ܗܘܝܐ ܝܢܐ ܪܒܐ. معيار عددي، اقتصادي، مشاركة سياسية، ܪܒܐ ܝܢܐ، ܠܐ ܒܥܝܢ ܫܩܠܢ ܥܕܢܐ. ܐܚܟܝ ܐܘܦ ܩܘܪܕܝܐ ܗܕܝܐ ܓܘ عراق ܚܘܫܒܢܐ ܝܢܐ أقلية. ܦܐ ܐܘܦ ܐܢܝ ܠܐ ܡܚܒܝ ܗܘܘ ܠܗ، ܟܡܝܬܝ ܐܡܪܝ ܠܗ ܒܬ ܟܘܪܕܝ، ܝܥܢܝ ܚܕ ܝܢܐ، ܐܘܦ ܐܢܝ ܠܐ ܒܥܝ ܗܘܘ ܠܗ. ܣܘܙܓܪܢ ܠܕܐܝܐ. ܒܬܪ ܗܕܐ ܐܢܐ ܒܬܪ ܕܦܪܩܝ دكتوراه ܫܘܪܐ ܠܝ ܒܘܫ ܩܪܝܐ ܘܫܘܪܐ ܠܝ ܐܢܐ ܡܩܪܘܝܐ ܐܓܝܐ ܩܐ ܐܣܟܘܠܝ̈ܐ ܕدكتوراه، ܘܣܗܡܐ ܙܘܕܐ ܟܐ ܦܪܫܢ، ܐܚܢܝ ܒܟܝܦܢ ܟܐ ܦܪܫܚ ܗܘܐ ܡܘܕܝ ܝܗܒܚ ܠܗܘܢ. ܝܥܢܝ ܐܚܟܝ ܓܘ حدود، ܝܥܢܝ ܬܚܘܒܐ ܕقانون دولي ܐܢܐ ܦܪܫܢ ܚܕ ܡܠܘܐܐ. ܣܗܡܐ ܙܘܕܐ ܦܪܝܫܬܢ ܒܘܬ أقليات ܩܕ ܡܩܪܢ ܠܗܘܢ. ܐܝܬ ܗܘܐ ܠܝ ܢܝܫܐ، ܠܐ ܐܚܟܝ ܩܕ ܦܪܣܢ ثقافة أقليات، ܠܐ. إنه ܐܢܐ ܐܣܟܘܠܝ̈ܐ ܟܠܗ ܩܘܪܕܝܐ ܝܗܘܐ، طبعا، ܓܘ دكتوراه. ܟܠܗ ܒܥܝܢ ܡܕܥܢ ܠܗܘܢ ܩܕ ܐܢܐ ܝܘܢ ܡܢ ܚܕ ܬܘܕܝܬܐ ܐܚܪܬܐ، ܡܢ ܚܕ ܐܘܡܬܐ ܐܚܪܬܐ، ܘܐܝܬ ܠܝ ܐܢܐ ܙܕܩ̈ܐ، ܘܐܝܬ ܠܢ ܡܢܕܝܢ̈ܐ مشترك، ܘܐܝܬ ܠܢ ܡܢܕܝܢ̈ܐ ܠܐ ܕܡܝܐ ܕܐܘܕܠܐ، ܓܪܓ ܦܝܫܝ ܡܝܘܩܪ̈ܐ ܡܢ ܬܪܘܝ ܓܒܢ̈ܐ. ܦܐ ܡܢܬ ܗܠܒܬ ܡܩܪܘܝܐ ܘܡܢܕܝ أكاديمي ܟܐ ܛܪܚܢ ܗܕܟܐ أفكار. ܦܐ ܥܕܢܐ ܕܒܘܫ ܥܒܝܪܝ ܓܘ ܕܐܢܐ ܡܠܘܐ̈ܐ، ܣܒܒ ܪܒܝ ܐܝܓܗ ܕܡܩܪܐ ܓܪܓ ܪܒܐ ܒܘܫ ܩܪܐ، ܩܕ ܗܘܝ ܠܗ ܚܕ background ܪܒܐ ܚܝܠܢܐ، لأن طلاب دكتوراه ܝܢܐ ܘܐܝܬ ܗܘܐ ܡܢܗ، ܝܥܢܝ 50 ܫܢ̈ܐ ܝܗܘܐ ܥܘܡܪܐ ܘܒܘܫ ܙܘܕܐ، ܦܐ ܐܝܬ ܗܘܐ ܠܗܘܢ، ܝܥܢܝ ܩܕ ܗܡܙܡܝ ܘܩܕ ܒܩܪܝ ܘܩܕ ܕܪܫܝ. ܡܛܐ ܠܝ إنه ܠܐ ܐܢܐ UN ܕܝܠܗ ܦܝܬܐ ܩܕ ܚܡܝܐ ܠܗܘܢ ܐܢܐ ܐܡܘܬ̈ܐ ܙܥܘܪ̈ܐ، ܐܝܓܗ ܕܝܠܗ ܦܘܠܛܬܐ ܚܕ إعلان ܒܘܬ ܚܡܝܬܐ ܕܐܢܐ ܐܡܘܬ̈ܐ ܫܢܬܐ ܕ1992، ܡܘܦܠܚܬܐ ܝܠܗ مصطلح أقلية. هدف ܕܝܕܗ ܝܗܘܐ ܩܕ ܚܡܝܐ ܗܘܐ ܠܗܘܢ ܐܢܐ ܐܡܘܬ̈ܐ، ܣܒܒ ܝܢܐ ܙܥܘܪ̈ܐ، ܣܒܒ ܐܘܡܬܐ ܕܝܠܗ ܙܥܘܪܬܐ، ܝܥܢܝ ܐܝܬ ܠܗ ܚܕ ܡܢܕܝ أوتوماتيكي ܝܢ تلقائي إنه ܒܬ ܗܘܐ ܙܕܩܐ ܒܘܫ ܒܨܘܪܐ، ܒܬ ܗܘܐ انتهاكات ܒܘܫ ܐܠܗ، ܗܐ. ܡܢܝܢܐ ܙܥܘܪܐ ܝܠܗ ܚܕ ܫܟܠܐ ܒܝܗܒܐ ܠܘܟ إنه ܚܕܟܐ ܙܒܘܢ ܝܢܐ، ܐܝܓܗ ܡܕܝܢܝ ܒܠܐ ܝܢܐ ܙܒܘܢ، ܗܠܒܬ ܐܝܬܢ استثناءات ܩܐ ܕܐܘܐ ܡܢܕܝ، ܠܐ ܒܥܝܚ ܡܕܟܪܚ. ܐܚܟܝ ܐܝܬܢ ܓܘ ܪܒܐ ܐܬܪ̈ܘܬܐ ܠܐ، أقلية ܝܠܗ ܘمسيطرة ܝܠܗ سياسيا واقتصاديا ܘܟܠ ܚܕ ܡܢܕܝ. ܦܐ ܐܚܢܝ تجربة ܕܝܢ ܠأقليات ܗܡܫܐ ܝܗܘܐ ܒܘܫ ܒܨܘܪܐ ܓܘ ܙܕܩܐ ܘܓܘ ܟܠ ܚܕ ܡܢܕܝ، ܗܐ. ܦܐ ܥܕܢܐ ܕܐܙܠܢ ܐܢܐ ܗܘܐ ܠܝ ܚܕ speech ܓܘ UN، ܓܘ ܚܕ ܕܘܟܬܐ، ܥܕܢܐ ܕܐܡܪܢ أقليات، ܐܢܐ ܝܗܒܠܢ ܚܕ ܫܟܠܐ إنه ܝܢܐ ܒܨܘܪ̈ܐ، ܦܐ حقوق ܕܝܕܗ ܒܨܘܪ̈ܐ، ܓܪܓ ܦܝܫܝ ܝܗܒܐ. ܡܢ ܕܐܢ ܡܢܕܝܢ̈ܐ ܕܦܝܫܝ ܝܗܒܐ، ܝܠܗ تمييز إيجابي، ومن ضمن التمييز الإيجابي ܝܠܗ ܐܝܐ كوتا ܕܐܝܬ ܠܢ ܓܘ برلمان. إنه ܐܝܬ ܠܢ 11 مقاعد ܠܐܟܐ ܩܐ أقليات ܓܘ برلمان ܕܐܩܠܝܡܐ، ܘܐܝܬ ܠܢ ܬܫܥܐ مقاعد ܓܘ برلمان ܕܒܓܕܕ ܩܐ أقليات. ܦܐ ܗܘ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܨܦܝܝ، ܠܐ ܗܘܝܐ ܐܬܝܐ ܩܐܠܢ ܐܢ ܠܐ ܝܘܚ أقلية. ܐܝܢܐ ܐܢ ܡܦܠܚܢ ܗܘ مصطلح ܕܩܡ ܡܦܠܚܐ دستور ܕعراق 2005، ܐܘ ܕܝܠܗ مكونات، مكونات ܝܠܗ ܚܕ ܡܢܕܝ سياسي عاطفي، ܝܠܗ ܚܕ ܡܢܕܝ استحدث في العراق. ܩܡܘ؟ ܩܐ إرضاء أطراف سياسية. إنه ܐܚܢܝ ܚܕ ܡܢ ܕܐܢ ܡܢܕܝܢ̈ܐ ܕܝܗܒܚ ܩܐܠܘܟܘܢ، ܠܐ ܩܒܠܚ ܐܡܪܝ ܠܘܟܘܢ أقلية، ܒܐܡܪܚ ܠܘܟܘܢ مكون. ܐܝܢܐ ܬܦܠܛܝ ܓܘ ܚܕ اتفاقية دولية، ܝܢ ܓܘ ܚܕ ܡܢܕܝ ܐܚܪܢܐ ܚܒܪܐ ܕمكونات ܚܒܪܐ ܠܝܬܢ. ܦܐ ܝܠܗ مصطلح سياسي، ܘܐܢܐ أقترح إنه ܐܢ ܗܘܐ ܠܗ تعديل ܓܘ دستور، ܕܥܪܚ ܡܬܚܪܚ أقلية. ܐܚܟܝ ܪܒܝ ܫܠܝܡܘܢ ܒܣ ܝܗܒܬ ܠܝ ܦܠܓܐ ܕدقيقة ܩܕ ܠܐ ܡܡܛܢ message ܒܨܘܪܬܐ. ܠܐܟܐ ܐܝܬܢ ܚܕ مصطلح ܐܚܪܢܐ، ܐܘ ܕܝܠܗ indigenous people، ܝܠܗ شعوب أصلية. شعوب أصلية ܠܝܬ ܠܗ علاقة ܒܬ أقلية ܘܠܝܬ ܠܗ علاقة ܒܬ مكون، ܐܝܢܐ ܐܢ ܐܢܫ̈ܐ ܫܪܫܝ̈ܐ ܕܝܢܐ ܗܘܝܐ ܓܘ ܚܕ ܐܬܪܐ ܡܢ ܚܕ ܬܫܥܝܬܐ ܪܒܐ ܓܘܪܬܐ، ܒܬܪ ܗܕܟ ܒܪܝܐ ܝܢܐ ܚܕܟܡܐ ܫܘܚܠܦ̈ܐ سياسية، ܦܘܠܝܛܝܩܝܐ ܓܘ ܕܐܘܐ ܐܬܪܐ، ܫܘܚܠܦܐ ܝܠܗ وضع ܕܝܗ، ܝܥܢܝ ܠܐ ܝܢܐ ܦܝܫܐ ܐܢܝ ܕܝܗܘܐ ܩܡ ܕܐܢ أحداث تاريخية ܕܝܢܐ ܒܪܝܐ. ܐܢܐ ܐܘܐ مصطلح ܕشعوب أصلية ܟܣܠܝ ܝܠܗ ܚܕ ܡܢܕܝ ܪܒܐ ܡܪܡܢ ܕܪܝܫܐ، ܪܒܐ ܐܝܬ ܠܗ ܝܘܩܪܐ ܕܓܢܗ. ܐܘܦ ܓܘ دستور ܕܐܩܠܝܡܐ ܫܢܬ 2015 ܥܕܢܐ ܕܝܢ ܗܘܐ ܐܢܐ ܡܬܠܢܬܐ، ܗܐ، ܕܡܠܬ ܕܝܢ، ܗܘ ܡܢܕܝ ܩܕܡܝܐ ܕܛܠܒܝ إنه ܗܪ ܓܘ ديباجة ܕدستور ܡܬܚܪܚ ܒܘܬ شعوب أصلية ܘܙܕܩܐ ܕܐܢܝ شعوب، ܘܡܬܚܪܚ إنه ܐܝܬܢ ܠܐܟܐ شعوب أصلية. ܗܠܒܬ ܠܐ ܗܘܐ ܠܗ ܣܘܙܓܪܐ ܡܢܝ، ܐܚܟܝ ܐܘܐ ܡܢܕܝ ܐܢ ܗܘܐ ܠܗ، ܐܘܐ ܪܒܐ ܡܛܐ ܘܡܫܦܪ، ܐܝܟ ܕܐܡܪܝ، ܪܒܐ ܣܘܕܢܬܐ ܝܠܗ. ܐܚܟܝ ܐܢ ܠܐ ܗܘܐ ܠܗ، ܐܢ ܗܘܐ ܠܗ خيار، options ܕܝܝ، ܐܚܟܝ ܝܢܐ أقلية ܘمكون، ܠܐ، ܦܪܫܢ أقلية. ܪܒܐ ܨܦܝܝ. ܒܝܘܢ ܦܝܫܬܐ ܓܠܝܐ ܐܦ ܡܠܘܐܐ، مصطلح الأقلية ܝܠܗ إيجابي ܘܝܠܗ قانوني. ܗܐ، ܐܡܐ ܓܘ ܐܡܐ. ܙܥܘܪܐ. ܪܒܐ ܨܦܝܝ، دكتورة، ܒܣܡܬܐ ܪܒܐ ܠܕܐܢܝ ܢܘܗܪ̈ܐ ܡܢܗܪ̈ܝܬܐ ܕܡܩܪܘܒ ܠܟܝ ܓܘ ܓܓܠܐ ܕܙܕܩܐ ܕܒܪܢܫܐ. ܚܫܒܢ ܝܗܒܠܢ ܗܩܘܬܐ ܐܢ ܕܣܝܥܬܐ كهيئة ܝܢ ܐܘܐ ܓܓܠܐ، ܐܘܐ مجال. ܐܢܐ، ܝܥܢܝ ܥܕܢܐ ܕܚܠܩܬܐ ܦܪܩܐ ܝܠܗ، ܐܚܟܝ ܒܥܝܢ ܚܬܡܢ ܒܚܕ ܒܘܩܪܐ ܓܘܢܝܐ. ܐܢܐ ܩܐ ܒܚܙܝܐ ܝܘܢ ܝܠܗ دكتورة، ܗܕܝܐ ܙܕܩܐ ܕܒܪܢܫܐ ܝܠܗ ܡܪܕܘܬܐ. ܝܥܢܝ ܒܩܕܡܝܬܐ ܘܒܐܚܪܝܬܐ، ܝܥܢܝ حقوق الإنسان ثقافة، والحريات ثقافة. ܨܦܝܝ، ܓܫܡܢܬܐ ܘܦܪܣܬܐ ܕܙܕܩܐ ܕܒܪܢܫܐ، ܝܥܢܝ تطبيقها ونشرها، ܣܗܡܐ ܙܘܕܐ ܝܠܗ ܠܚܘܟܡܐ، حكومات، ܓܘܢܝܐ بشكل عام، ܝܢ ܐܦ ܥܡܐ، شعب، ܘܫܘܬܐܣ̈ܐ ܘܛܟܣܝܬ̈ܐ ܡܫܚܠܦ̈ܐ بمختلف مؤسساته، المجتمع المدني ܐܡܪܚ ܐܝܬ ܠܗ دور ܐܢܢܩܝܐ. ܕܐܟܝ ܝܠܗ ܐܝܐ ܕܩܘܠܬܐ، معادلة؟ ܙܕܩܐ ܕܒܪܢܫܐ ܝܢܐ ܚܕ عملية متكاملة. ܠܐ ܝܠܗ ܓܢܝܬܐ ܠܐ ܠܕܐܘܐ ܒܠܐ، ܠܐ ܠܕܐܘܐ ܒܠܐ. ܒܪܢܫܐ، ܐܝ ܚܕ مواطن ܕܝܠܗ ܓܘ ܚܕ ܐܬܪܐ ܐܝܬ ܠܗ حقوق وواجبات. ܥܕܢܐ ܕܟܠܗ واجبات ܕܝܗ ܥܒܕ ܠܗ 90 ܓܘ 100، ܠܐ ܐܡܪܢ 100 ܓܘ 100، ܒܣܦܪ ܩܕ ܫܩܠ ܐܘܦ ܙܕܩܐ ܕܝܗ 100 ܓܘ 100. ܚܘܟܡܐ بالمقابل ܝܠܗ ܫܩܠܗ ܐܢ ܫܘܠܢ̈ܐ ܝܢ ܗܘ أداء ܕܝܠܗ ܥܒܕܐ ܐܘܐ مواطن ܕܝܗ، ܒܦܨܠܐ ܕ90 ܓܘ 100، ܐܘܦ ܗܘ ܓܪܓ ܝܗܒܠ 90 ܓܘ 100 ܩܐ ܕܐܘܐ ܒܪܢܫܐ ܕܝܠܗ ܚܝܐ ܓܘ ܕܐܘܐ ܐܬܪܐ. فܝܠܗ عملية متكاملة، ܝܠܗ ثقافة ܗܐ، ܝܠܗ ܩܢܘܢ̈ܐ ܩܕ ܦܝܫܝ ܛܘܒܩܐ 100 ܓܘ 100. ܐܚܟܝ ܟܐ ܫܪܝܐ ܡܢ ܡܢܕܝ ܪܒܐ ܙܥܘܪܐ ܘܟܐ ܚܬܡܐ ܒܘܬ ܡܢܕܝ ܪܒܐ ܓܘܪܐ. ܒܠܟܐ ܙܕܩܐ ܕܒܪܢܫܐ ܥܕܢܐ ܕܐܙܠܢ ܟܠܝܢ ܣܪܐ ܠܚܕ ܒܢܟܐ ܝܢ ܚܕ مستشفى ܝܢ ܫܘܦܐ، ܥܕܢܐ ܕܐܬܐ ܚܕ ܪܒܐ ܒܣܢܝܐ ܡܚܝ ܠܗ ܩܕܡ ܡܢܝ ܘܐܬܐ ܘܗܘ ܐܬܝܐ ܝܠܗ ܒܬܪ ܡܢܝ ܒܚܕ ܣܥܬ، ܗܘ ܡܢ ܬܡܐ ܟܐ ܫܪܐ ܙܕܩܐ ܕܒܪܢܫܐ، ܟܐ ܫܪܝܐ ثقافة ܡܠܦܬܐ ܕܐܘܐ مجتمع ܩܐ ܕܐܘܐ ܐܢܫܐ ܡܘܕܝ ܝܠܗ ܙܕܩܐ ܕܒܪܢܫܐ ܘܕܐܟܝ ܒܚܡܚ ܠܗ كرامة ܕܒܪܢܫܐ، ܣܒܒ ܐܢ ܠܝܬ ܙܕܩܐ ܠܝܬܢ كرامة. فܝܠܗ عملية متفاعلة ܘܠܐ ܡܨܝܢ ܐܡܪܢ ܕܝܢܝ مترابطة. ܚܕ ܬܡܡ ܩܐ ܕܗܘ ܐܚܪܢܐ. ܚܕ ܬܡܡ ܩܐ ܕܗܘ ܐܚܪܢܐ، أكيد. ܪܒܐ ܨܦܝܝ، ܗܘܝܬ ܒܣܝܡܬܐ ܪܒܐ دكتورة. ܪܒܐ ܒܫܝܢܐ، ܐܝܩܪܐ ܓܘܪܐ ܝܗܘܐ ܕܗܘܐ ܠܗ ܚܕ ܥܡܢ ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܣܘܕܐ ܕܝܠܢܝܐ، ܐܝܟ ܚܕ ܐܡܪܚ ܡܪܬܐ ܐܟܕܝܡܝܬܐ ܡܝܩܪܬܐ، ܝܕܝܥܬܐ ܓܘ ܟܢܘܫܝܐ، سيدة أكاديمية معروفة في المجتمع. ܪܒܐ ܚܕܝ ܠܢ ܒܐܢܝ ܢܘܗܪ̈ܐ ܕܩܡ ܡܩܪܒܬ ܠܗܘܢ. ܒܣܝܡܐ ܪܒܐ ܒܟܠ ܚܕܘܬܐ، ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܝܠܗ ܕܡܘܣܠܐ ܠܢ ܪܥܝܢܘܟܘܢ ܘܩܢܐ ܠܘܟܘܢ ܝܘܬܪܢܐ ܡܢ ܕܐܢܝ ܢܘܗܪ̈ܐ ܘܝܕܥܬܐ ܕܦܝܫ ܠܗܘܢ ܡܘܩܪܒܐ ܒܐܗܐ ܚܠܩܬܐ. ܗܠ ܚܙܚ ܠܘܟܘܢ ܒܚܠܩܝܬ̈ܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.